ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܒܪܟ ܡܪܝ ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ ܐܝܟܢܐ ܕܒܫܡܝܐ ܒܐܪܥܐ. ܗܒܠܢ ܠܚܡܐ ܣܘܢܩܢܐ ܠܝܘܡܢܐ، ܘܫܒܘܩ ܠܢ ܚܘܒܝܢ ܐܝܟܢܐ ܕܐܦ ܚܢܢ ܫܒܩܢ ܠܚܝܒܝܢ. ܠܐ ܬܥܠܢ ܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ، ܡܛܠ ܕܝܠܟ ܗܝ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܪܡܫܘܟܘܢ ܛܒܐ ܡܘܚܒ̈ܝ، ܩܐ ܕܐܢ ܦܪ̈ܨܘܦܐ ܚܕ̈ܬܐ ܕܝܢܐ ܡܢܢ ܐܕܝܘܡ، ܪܒܐ ܒܫܝܢܐ ܝܬܘܢ ܐܬܝܐ ܘܪܒܐ ܒܚܕܝܐ ܕܝܬܘܢ ܗܘܝܐ ܥܡܢ. ܚܝܠܐ ܕܐܠܗܐ ܗܡܫܐ ܚܙܚ ܠܘܟܘܢ ܨܚ ܣܠܡܬ. ܡܕܝܐ ܫܩܠܚ ܠܢ ܚܕ ܟܬܒܐ ܩܕܝܫܐ ܘܡܕܥܝܬܘܢ ܩܐ ܐܚܪ̈ܢܐ ܩܕ ܐܝܬܢ ܝܘܠܦܢܐ ܡܫܝܚܝܐ ܟܠ ܝܘܡܐ ܬܪܘܫܒܐ، ܘܒܟܠ ܚܕܘܬܐ ܒܬ ܩܒܠܚ ܠܟܠ ܡܢܝ ܕܡܚܘܒܐ ܠܗ ܕܫܡܥ ܠܚܒܪܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܕܝܐ ܩܕ ܠܐ ܡܥܒܪܚ ܥܕܢܐ، ܚܪܫܐ ܒܬ ܐܙܠܚ ܠܩܦܠܐܘܢ ܕ11 ܡܢ ܓܠܝܢܐ ܕܝܘܚܢܢ، رؤيا ܕيوحنا الإصحاح 11. So، ܓܠܝܢܐ ܕܝܘܚܢܢ ܩܦܠܐܘܢ ܕ11 ܘܒܬ ܩܪܚ ܡܢ ܓܪܓܐ ܕ15. ܒܐܡܪܐ ܝܠܗ: ثم بوق الملاك السابع، فحدثت أصوات عظيمة في السماء قائلة: قد صارت ممالك العالم لربنا ومسيحه، فسيملك إلى أبد الآبدين. وال24 شيخا الجالسون أمام الله على عروشهم خروا على وجوههم وسجدوا لله، قائلين: نشكرك أيها الرب الإله القادر على كل شيء، الكائن والذي كان والذي يأتي، لأنك أخذت قدرتك العظيمة وملكت. وغضبت الأمم، فأتى غضبك وزمان الأموات ليدانوا، ولتعطى الأجرة لعبيدك الأنبياء والقديسين والخائفين اسمك، الصغار والكبار، وليهلك الذين كانوا يهلكون الأرض. وانفتح هيكل الله في السماء، وظهر تابوت عهده في هيكله، وحدثت بروق وأصوات ورعود وزلزلة وبرد عظيم. ܘܚܩܪܐ ܠܡܫܝܚܐ ܡܪܢ. ܡܘܚܒ̈ܝ، ܓܘ ܕܗܘ ܫܒܘܥܐ ܕܥܒܪ ܗܘܐ ܠܗ، ܗܡܙܡܚ ܚܕܟܡܐ ܒܟܪܝܘܬܐ، ܗܘܡܙܡ ܗܘܐ ܠܢ ܒܘܬ ܝܗܘܐ ܩܪܢܐ ܕܐܫܬܐ، ܝܢ البوق السادس، ܝܢ the sixth trumpet. ܘܗܘ ܩܪܢܐ ܕܐܫܬܐ ܐܡܝܪ ܗܘܐ ܠܢ، ܗܘܡܙܡ ܗܘܐ ܠܢ ܒܣ ܕܐܢ ܬܪܝ ܙܝܬܘܢ̈ܐ، ܬܪܝ ܐܝܠܢ̈ܐ ܕܙܝܬܘܢ̈ܐ ܕܐܬܐ ܠܗܘܢ ܒܝܘܡܢ̈ܐ ܐܚܪ̈ܝܐ ܘܦܠܫ ܠܗܘܢ ܡܢ ܕܐܘܐ ܕܒܐ ܝܢ وحش ܝܢ beast. ܘܚܪܬܐ ܕܚܪܝܬܘ ܦܠܝܛ ܠܗ ܐܘܐ ܕܒܐ ܝܢ وحش ܡܢ ܫܝܘܠ، ܡܢ ܥܘܡܩܐ، ܘܩܛܠ ܠܗ، ܓܠܒ ܠܗ ܘܩܛܠ ܠܗ ܩܐ ܕܐܢܝ ܬܪܝ ܐܢܝ ܙܝܬܘܢ̈ܐ، ܐܢܝ ܬܪܝ ܣܗܕ̈ܐ ܕܡܫܝܚܐ. ܘܗܘܡܙܡ ܗܘܐ ܠܢ ܒܣ، ܐܚܟܝ ܡܕܟܪܚ ܒܟܪܝܘܬܐ، ܐܡܝܪ ܗܘܐ ܠܢ ܐܢ ܬܪܝ ܙܝܬܘܢ̈ܐ ܝܢܐ ܐܚܢܘܟ ܘܐܠܝܐ، ܐܝܟ ܕܝܠܗ ܥܕܬܢ ܒܐܡܪܐ، ܐܚܟܝ ܐܝܟ ܕܡܘܕܥ ܗܘܐ ܠܢ ܘܐܝܐ ܝܗܘܐ ܓܘ ܕܗܘ DVD ܕܫܒܘܥܐ ܕܥܒܪ ܗܘܐ ܠܗ، ܐܡܝܪ ܗܘܐ ܠܢ ܩܕ ܐܝܬܢ ܐܘܦ ܙܐ ܬܚܡܢܬܐ ܕܐܚܘܢܘ̈ܬܢ Protestant، ܒܚܕ ܐܘܪܚܐ، ܗܪ ܝܢܐ ܐܚܘܢܘ̈ܬܢ، ܐܢܝ ܐܡܪܝ ܩܕ ܝܠܗ ܐܠܝܐ ܘܡܘܫܐ. ܘܝܗܒܠ ܗܘܐ ܠܢ ܚܕܟܡܐ ܢܘܗܪܐ ܥܠ ܕܐܗܐ ܩܡܘܕܝ ܐܢ Protestant ܐܡܪܝ ܩܕ ܝܢܐ ܐܠܝܐ ܘܡܘܫܐ. ܐܝܢܐ ܐܝܟ ܥܕܬܐ ܫܠܝܚܝܬܐ، ܐܝܟ ܥܕܬܐ ܕܐܒܗ̈ܬܢ ܩܕܝܫ̈ܐ، ܐܢ ܝܠܗ Orthodox ܝܢ Catholic، ܟܐ ܐܡܪܝ ܩܕ ܝܠܗ ܐܚܢܘܟ ܘܐܠܝܐ. So، ܦܪܩܐ ܝܠܗ ܗܘ ܩܪܢܐ ܕܐܫܬܐ، ܝܢ البوق السادس، ܒܐܢܝ ܬܪܝ ܣܗܕ̈ܐ ܦܝܫܐ ܝܢܐ ܩܛܝܠܐ، ܒܣܩܐ ܝܢܐ ܚܪܬܐ ܒܝܘܡܐ ܕܒܬܪ ܬܠܬܐ ܝܘܡܢ̈ܐ ܘܦܠܓܐ، ܒܥܒܪܐ ܝܠܗ ܪܘܚܐ ܕܐܠܗܐ ܓܘܝܗܝ، ܒܩܝܡܐ ܝܢܐ ܘܒܣܩܐ ܝܢܐ ܠܫܡܝܐ، ܘܚܪܬܐ ܐܢ ܕܝܢܐ ܦܝܫܐ ܠܐܪܥܐ ܒܪܥܫܐ ܝܢܐ ܠܓܢܝܗܝ ܘܒܐܡܪܐ ܝܢܐ، ܒܝܗܒܐ ܝܢܐ ܚܩܪܐ ܠܡܪܐ ܕܫܡܝܐ. ܚܪܬܐ ܒܐܡܪܐ ܝܠܗ ܥܒܪܗ ܗܘ ܘܝܐ، ܝܢ الويل، ܗܘ ܘܝܐ ܕܐܫܬܐ ܘܒܐܬܝܐ ܝܠܗ ܗܘ ܕܫܒܥܐ ܪܒܐ ܪܒܐ ܓܠܕܐ. ܐܕܝܘܡ ܡܘܚܒ̈ܝ، ܓܘ ܓܪܓܐ ܕ15 ܡܢ ܕܐܗܐ ܩܦܠܐܘܢ ܕ11 ܒܬ ܫܪܚ ܒܥܒܪܐ ܓܘ ܩܪܢܐ ܕܫܒܥܐ، البوق السابع، ܝܢ the seventh trumpet. ܐܝܬܠܢ ܚܕܟܡܐ ملاحظات، ܗܡܙܡܚ ܒܣ ܕܐܗܐ. ܐܚܟܝ ܡܢ ܩܕܡ ܕܗܡܙܡܚ ܒܕܐܘܐ القرن، ܐܝܐ ܩܪܢܐ ܕܫܒܥܐ، ܒܥܝܢ ܡܕܟܪܢܘܟܘܢ ܒܚܕ ܓܪܓܐ ܕܝܘܚ ܗܘܐ ܩܪܝܗ ܓܘ ܩܦܠܐܘܢ ܕ10 ܡܢ ܓܪܓܐ ܕ7. ܗܪ ܓܠܝܢܐ ܕܝܘܚܢܢ، ܩܦܠܐܘܢ ܕ10 ܡܢ ܓܪܓܐ ܕ7، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ: ܐܝܢܐ ܓܘ ܝܘܡܢ̈ܐ ܕܩܠܐ ܕܡܠܐܟܐ ܕܫܒܥܐ. So ܝܠܗ ܩܪܢܐ ܕܫܒܥܐ. So ܓܘ ܝܘܡܢ̈ܐ ܕܩܠܐ ܕܡܠܐܟܐ ܕܫܒܥܐ، ܐܝܡܢ ܕܗܘܐ ܠܗ ܗܙܪ ܕܡܚܐ ܠܗ ܗܝ ܩܪܢܐ ܕܫܒܥܐ، ܒܬ ܬܡܡ ܡܢܕܪܫ سر ܕܐܠܗܐ، ܕܐܟܝ ܕܡܘܫܚܕ ܠܗ ܠܪ̈ܓܘܬܗ ܢܒܝ̈ܐ. So ܐܘܐ ܩܪܢܐ ܕܫܒܥܐ، ܐܝܡܢ ܕܦܐܫ ܡܚܝܐ، سر ܕܐܠܗܐ ܒܬ ܦܐܫ ܬܘܡܡܐ. ܗܘܡܙܡ ܗܘܐ ܠܢ ܒܥܕܢܗ ܒܘܬ ܕܐܘܐ سر ܕܐܠܗܐ. ܐܕܝܘܡ ܒܥܝܢ ܝܗܒܢܘܟܘܢ ܚܕܟܡܐ ܢܘܗܪ̈ܐ ܕܙܥܘܪ̈ܐ ܙܥܘܪ̈ܐ ܒܘܬ ܕܐܗܐ سر ܕܐܠܗܐ. ܡܘܕܝ ܝܥܢܝ سر ܕܐܠܗܐ؟ ܒܬ ܐܙܠܚ ܡܘܕܠܐ ܡܘܚܒ̈ܝ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܬܣܠܘܢܝܩܝ̈ܐ، ܐܝ ܩܕܡܝܬܐ، ܘܐܢܬ ܦܠܛ ܠܗ ܩܬܝ ܐܢ ܙܚܡܬ ܠܐ ܗܘܝܐ، ܚܕ ܕܢܐ ܦܠܛ ܠܗ ܩܬܝ ܬܣܠܘܢܝܩܝ̈ܐ، Thessalonians، ܐܝ ܩܕܡܝܬܐ، ܝܢ تسالونيقي الأولى، ܡܢ ܩܦܠܐܘܢ ܕ4 ܘܓܪܓܐ ܕ16. ܬܣܠܘܢܝܩܝ ܩܕܡܝܬܐ، ܩܦܠܐܘܢ ܕ4 ܘܓܪܓܐ ܕ16، ܩܕ ܦܪܡܚ سر ܕܐܠܗܐ ܡܘܕܝ ܝܠܗ ܐܘܐ سر. ܩܦܠܐܘܢ ܕ4 ܓܪܓܐ ܕ16. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܒܐܡܪܐ ܝܠܗ: ܣܒܒ ܡܪܝܐ ܒܓܢܗ بهتاف، ܝܢ ܒܨܪܚܬܐ، ܒܩܠܐ ܕܓܘܪܐ ܕܡܠܐܟ̈ܐ، ܘܒܩܪܢܐ ܕܐܠܗܐ، بوق الله، the trumpet of God، ܘܒܩܪܢܐ ܕܐܠܗܐ ܒܬ ܨܠܐ ܡܢ ܫܡܝܐ، ܘܐܢܝ ܕܝܢܐ ܡܝ̈ܬܐ ܓܘ ܡܫܝܚܐ ܒܬ ܩܝܡܝ ܩܕܡܝܬܐ. So ܡܢܕܪܫ ܒܩܪܚ ܠܗ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܒܐܡܪܐ: ܣܒܒ ܡܪܝܐ ܒܓܢܗ ܒܨܪܚܬܐ، ܒܩܠܐ ܕܓܘܪܐ ܕܡܠܐܟ̈ܐ ܘܩܪܢܐ ܕܐܠܗܐ ܒܬ ܨܠܐ ܡܢ ܫܡܝܐ، ܘܐܢܝ ܕܝܢܐ ܡܝ̈ܬܐ ܓܘ ܡܫܝܚܐ ܒܬ ܩܝܡܝ ܩܕܡܝܬܐ. ܐܗܐ ܝܠܗ تسالونيقي الأولى 4:16. ܒܐܙܠܚ ܩܘܪ̈ܢܬܝܐ ܩܕܡܝܬܐ، كورنثوس الأولى 15:51. So ܒܬ ܐܙܠܚ ܐܕܝܐ كورنثوس الأولى 15:51، ܝܢ Corinthians، ܐܝܐ the first, chapter 15 and verse 51. So كورنثوس الأولى، ܩܘܪ̈ܢܬܝܐ ܩܕܡܝܬܐ 15:51، ܡܘܕܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܒܘܬ ܕܐܗܐ سر ܕܐܠܗܐ؟ ܒܐܡܪܐ ܝܠܗ: ܘܐܗܐ ܝܠܗ سر ܒܐܡܪܐ ܝܘܢ ܐܠܘܟܘܢ، ܠܐ ܟܠܗ، ܝܥܢܝ ܛܠܥܚ ܝܢ ܡܝܬܚ، ܐܠܐ ܟܠܢ ܒܬ ܦܝܫܚ ܡܫܘܚܠܦܐ ܓܘ، ܐܝ ܐܡܪܚ ܠܗ ܛܪܦܬܐ ܕܥܝܢܐ، ܓܘ في لحظة، في طرفة عين. ܒܐܡܪܐ ܓܘ ܚܕ ܪܦܦܐ ܒܛܪܦܬܐ ܕܥܝܢܐ، ܐܝܡܢ ܒܬ ܦܝܫܚ ܡܫܘܚܠܦܐ ܒܚܕ لحظة ܒܛܪܦܬܐ ܕܥܝܢܐ؟ عند البوق الأخير، ܒܥܕܢܐ ܕܩܪܢܐ ܐܚܪܝܬܐ. ܘܩܪܢܐ ܐܚܪܝܬܐ ܐܝܡܢ ܝܠܗ؟ ܕܫܒܥܐ. So، ܐܢ ܐܡܪܚ ܬܣܠܘܢܝܩܝ̈ܐ ܩܕܡܝܬܐ 4:16، ܒܕܗܘ ܩܪܢܐ ܐܚܪܝܬܐ ܡܪܝܐ ܒܓܢܗ ܒܬ ܨܠܐ ܡܢ ܫܡܝܐ، ܘܐܢܝ ܕܝܢܐ ܕܡܝܟܐ ܒܡܫܝܚܐ، ܐܢܝ ܕܝܢܐ ܡܝ̈ܬܐ ܒܡܫܝܚܐ ܒܬ ܩܝܡܝ ܩܕܡܝܬܐ. ܚܪܬܐ ܒܐܡܪܐ ܝܠܗ ܠܐܟܐ ܓܘ ܩܘܪ̈ܢܬܝܐ ܩܕܡܝܬܐ 15:51، ܒܐܡܪܐ ܝܠܗ: ܐܝܢܐ ܡܢܕܪܫ ܐܗܐ سر ܒܐܡܪܐ ܝܘܢ ܩܬܘܟܘܢ، ܠܐ ܟܠܗ ܡܝܬܚ، ܐܝܢܐ ܟܠܢ ܒܬ ܫܚܠܦܚ ܒܚܕ ܪܦܦܐ، بلحظة، بطرفة عين، عند البوق الأخير. ܘܐܝܡܢ ܕܕܥܪܚ ܠܓܠܝܢܐ ܕܝܘܚܢܢ، ܩܦܠܐܘܢ ܕ10 ܡܢ ܓܪܓܐ ܕ7، ܘܐܣܪܚ ܠܗܘܢ ܟܠܗ ܐܢܐ ܡܘܕܝ ܝܠܗ ܒܗܘܝܐ. ܒܝܘܡܢ̈ܐ ܕܩܠܐ ܕܡܠܐܟܐ ܕܗܘ ܕܫܒܥܐ، ܐܝܡܢ ܕܗܘ ܗܙܪ ܠܡܚܝܐ ܩܪܢܐ ܕܫܒܥܐ، ܒܬ ܬܡܡ ܡܢܕܪܫ سر ܕܐܠܗܐ. So ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܐܝܡܢ ܕܦܐܫ ܡܚܝܐ ܗܘ ܩܪܢܐ ܕܫܒܥܐ، ܡܘ ܒܗܘܐ؟ ܡܫܝܚܐ ܒܬ ܨܠܐ، ܘܐܢܝ ܕܝܢܐ ܕܝܗ ܒܫܡܗ ܡܝ̈ܬܐ، ܐܢܝ ܒܬ ܩܝܡܝ ܩܕܡܝܬܐ. ܚܪܬܐ ܓܘ ܩܘܪ̈ܢܬܝܐ ܒܐܡܪܐ ܝܠܗ، ܐܗܐ ܝܠܗ سر، ܕܦܝܫܐ ܝܠܗ ܬܘܡܡܐ، ܠܐ ܟܠܢ ܡܝܬܚ، ܐܝܢܐ ܒܡܚܝܬܐ ܕܩܪܢܐ ܐܚܪܝܬܐ، ܐܝ ܕܫܒܥܐ، ܒܬ ܦܝܫܚ ܡܫܘܚܠܦ̈ܐ ܓܘ ܛܪܦܬܐ ܕܥܝܢܐ. ܘܓܘ ܓܠܝܢܐ ܕܝܘܚܢܢ ܒܐܡܪܐ ܝܠܗ، ܓܘ 10:7، ܡܘܕܝ ܝܠܗ ܒܐܡܪܐ ܡܢܕܪܫ؟ ܒܐܡܪܐ ܝܠܗ ܒܬ ܦܐܫ ܬܘܡܡܐ ܣܪܐ ܕܐܠܗܐ ܓܘ ܩܪܢܐ ܕܫܒܥܐ. ܝܥܢܝ ܡܘܕܝ ܝܠܗ ܐܗܐ ܩܪܢܐ ܕܫܒܥܐ؟ ܝܠܗ الاختطاف، rapture. Rapture. ܕܫܩܠ ܡܫܝܚܐ ܩܕܡܝܬܐ ܠܥܕܬܐ ܕܝܗ ܕܡܘܬܒܐ ܠܗ ܓܘ ܛܝܦ̈ܐ، ܐܝ ܐܚܢܢ، العهد الجديد، the New Testament، ܒܬ ܫܩܠ ܠܗ، ܚܪܬܐ ܒܬ ܦܬܠ ܠܗ ܒܠܗ ܠܒܢܝ̈ ܝܣܪܝܠ، ܥܕܬܐ ܕܝܗ ܒ Old Testament، العهد القديم. ܘܐܕܝܐ ܒܥܒܪܚ ܓܘ ܕܐܢܝ تفاصيل anyway. So ܣܪܐ ܕܐܠܗܐ ܡܘ؟ ܡܫܝܚܐ ܒܐܬܐ ܓܗܐ ܩܕܡܝܬܐ، ܒܫܩܠ ܠܥܕܬܗ. ܚܪܬܐ ܐܝܡܢ ܒܫܩܠ ܠܗ؟ ܒܫܩܠ ܠܗ ܡܢ ܩܕܡ ܥܒܪܐ ܓܘ ܕܗܘ ܥܝܩܘܬܐ ܓܘܪܬܐ، الضيقة العظيمة ܕܐܡܝܪܢ ܝܠܗ 7 ܫܢ̈ܐ. So ܡܫܝܚܐ ܒܫܩܠ ܠܥܕܬܗ، ܟܠ ܐܢܝ ܕܝܢܐ ܕܝܗ ܟܪ̈ܣܛܝܢܐ، ܡܢ ܝܘܡܐ ܕܚܡܫܝ، ܦܢܛܝܩܘܣܛܐ، ܕܨܠܐ ܠܗ ܪܘܚܐ ܕܩܘܕܫܐ، ܗܠ ܕܗܘ ܝܘܡܐ ܕܐܬܐ ܘܫܩܠ ܠܥܕܬܗ، ܐܗܐ ܒܬ ܗܘܝܐ ܡܢ ܩܕܡ ܐܢ 7 ܫܢ̈ܐ ܐܚܪ̈ܝܐ ܕܥܝܩܘܬܐ ܓܘܪܬܐ، ܘܐܝܐ ܗܘܡܙܡ ܗܘܐ ܠܢ ܒܣܗ ܩܡ ܬܪܝ ܫܒܘܥ̈ܐ. All right. So ܗܕܝܐ ܣܪܐ ܕܐܠܗܐ ܡܘܕܝ ܝܠܗ؟ ܡܫܝܚܐ ܒܫܩܠܐ ܠܟܠܬܗ ܡܢ ܓܘ ܕܐܗܐ ܕܘܢܝܐ، ܩܕ ܚܪܬܐ ܦܬܠ ܠܗ ܒܠܗ ܠܝܗܘܕܝ̈ܐ. ܣܒܒ ܐܘܦ ܐܢܝ ܝܢܐ ܐܝܐ ܦܣܩܐ ܕܡܪܥܝܬܐ ܕܝܗ ܝܢܐ. ܚܕ ܓܗܐ ܐܡܝܪܐ ܝܘܢ ܩܬܘܟܘܢ ܡܘܚܒ̈ܝ، ܪܥܝܐ ܛܒܐ ܝܠܗ ܕܒܚܐ، ذبيحة، ܝܠܗ sacrifice، ܝܠܗ sacrificial lamb. ܬܪܝ ܥܕܬ̈ܐ ܐܝܬ ܠܗ ܡܫܝܚܐ. ܒܐܡܪܐ ܝܠܗ ܓܘ ܐܘܢܓܠܝܘܢ ܕܝܘܚܢܢ ܩܐ ܒܒܗ ܝܠܗ ܗܡܙܘܡܐ، ܒܐܡܪܐ ܝܠܗ ܒܒܝ، ܒܥܝܢ ܟܠܗ ܗܘܝ ܚܕ ܒܝܢ ܕܐܟܝ ܕܐܢܐ ܘܐܢܬ ܝܘܚ ܚܕ. ܝܥܢܝ ܙܒܢܐ ܕܐܘܪܝܬܐ ܘܙܒܢܐ ܕܚܕܬܐ، ܐܢܝ ܬܪܝ ܥܕܬ̈ܐ ܒܝܘܡܢ̈ܐ ܐܚܪ̈ܝܐ ܡܫܝܚܐ ܒܬ ܓܡܥ ܠܗܘܢ، ܒܬ ܥܒܕ ܠܗܘܢ ܟܠܗ ܚܕ. ܣܒܒ ܚܕ ܪܥܝܐ ܝܠܗ ܘܓܪܓ ܗܘܝ ܚܕ ܓܘܡܐ ܕܥܪ̈ܒܐ. So ܗܕܝܐ ܒܥܒܪܐ ܝܘܚ ܗܕܝܐ ܒܡܘ؟ ܩܪܢܐ ܕܫܒܥܐ. ܐܬܝܬܐ ܕܡܫܝܚܐ، ܠܐܟܐ ܓܘ ܕܐܗܐ ܓܪܓܐ ܕ15 ܥܕܬܐ ܝܠܗ already ܣܝܩܬܐ. Okay؟ ܥܕܬܐ ܕܡܫܝܚܐ ܝܠܗ already ܣܝܩܬܐ، ܡܘܣܩܐ ܠܫܡܝܐ. So ܡܘܕܝ ܐܡܝܪ ܗܘܐ ܠܗ ܓܘ ܓܪܓܐ ܕ15؟ ܐܙܠܚ ܐܠܗ. ܒܐܡܪܐ ܚܪܬܐ ܡܚܐ ܠܗ ܩܪܢܐ، ܡܠܐܟܐ ܕܫܒܥܐ، ܗܘܐ ܠܗܘܢ ܩܠ̈ܐ ܚܝܠܢ̈ܐ ܓܘ ܫܡܝܐ ܒܐܡܪܐ: ܗܐ ܗܘܐ ܠܗܘܢ ܟܠܗ ܡܠܟܘܝܬ̈ܐ ܕܕܘܢܝܐ ܠܡܪܝܐ ܕܝܢ ܘܠܡܫܝܚܐ. ܗܘܐ ܠܗܘܢ ܟܠܗ ܡܠܟܘܝܬ̈ܐ ܕܕܘܢܝܐ لربنا، ܠܡܪܢ ܘܡܫܝܚܐ ܕܝܗ. ܒܬ ܡܚܟܡ ܗܠ ܐܒܕ ܐܒܕܝܢ، ܘܐܝܐ ܡܢܝ ܝܠܗ ܐܡܝܢ. So ܩܪܢܐ ܕܫܒܥܐ ܡܚܐ ܠܗ، ܒܐܡܪܐ ܗܘܐ ܠܗܘܢ ܩܠ̈ܐ ܚܝܠܢ̈ܐ ܓܘ ܫܡܝܐ ܒܐܡܪܐ: ܗܘܐ ܠܗܘܢ ܟܠܗ ܡܠܟܘܝܬ̈ܐ ܕܕܘܢܝܐ ܩܐ ܡܪܢ، ܡܪܐ ܕܝܢ، ܘܩܐ ܡܫܝܚܐ ܕܝܗ، ܒܬ ܡܚܟܡ ܠܐܒܕ ܐܒܕܝܢ. ܡܘܚܒ̈ܝ، ܐܝܡܢ ܕܪܥܝܐ ܛܒܐ ܐܬܐ ܠܗ ܒܐܬܝܬܗ ܩܕܡܝܬܐ، ܐܬܐ ܠܗ ܡܠܟܐ، ܐܬܐ ܠܗ ܡܠܟܐ ܕܡܚܟܡ ܥܠ ܟܠܢ، ܐܝܢܐ ܠܐ ܡܚܘܟܡ ܠܗ ܥܠ ܟܠܗ. ܘܠܐܟܐ ܒܥܝܢ ܡܕܥܢܘܟܘܢ ܚܕ ܡܢܕܝ ܒܠܟܐ ܕܠܐ ܝܬܘܢ ܒܠܕ ܒܝܗ ܓܘ ܟܬܒܐ ܩܕܝܫܐ. ܐܝܬܢ ܬܠܬܐ ܝܘܡܢ̈ܐ ܩܐ ܡܪܝܐ ܐܠܗܐ. ܓܘ ܟܬܒܐ ܩܕܝܫܐ ܒܩܪܝܬܘܢ ܠܗ، ܐܝܬܢ ܚܕ ܝܘܡܐ ܟܐ ܩܪܝ ܠܗ ܝܘܡܐ ܕܡܫܝܚܐ، يوم المسيح، ܝܢ ܝܘܡܐ ܕܝܫܘܥ ܡܫܝܚܐ، ܝܢ ܝܘܡܐ ܕܡܪܝܐ ܝܫܘܥ. ܩܪܝܬܘܢ ܠܗ ܓܘ ܟܬܒܐ ܩܕܝܫܐ، ܐܗܐ ܝܠܗ ܝܘܡܐ ܕܡܫܝܚܐ، ܝܢ ܝܘܡܐ ܕܝܫܘܥ ܡܫܝܚܐ، ܝܢ ܝܘܡܐ ܕܡܪܝܐ ܝܫܘܥ. ܩܪܝܬܘܢ ܓܘ ܚܕ ܕܘܟܬܐ ܐܚܪܬܐ ܓܘ ܟܬܒܐ ܩܕܝܫܐ، ܐܝܡܢ ܬܦܩ ܠܘܟܘܢ، ܒܥܝܢܘܟܘܢ ܗܡܫܐ ܗܘܝܬܘܢ ܒܩܪܝܐ ܟܬܒܐ ܩܕܝܫܐ. ܐܝܡܢ ܬܦܩ ܠܘܟܘܢ ܓܘ ܚܕ ܕܘܟܬܐ ܒܐܡܪ ܠܘܟܘܢ ܐܗܐ ܝܠܗ ܝܘܡܐ ܕܡܪܝܐ، يوم الرب. ܘܓܘ ܚܕ ܕܘܟܬܐ ܐܚܪܬܐ ܒܬܢܝ ܠܘܟܘܢ ܐܗܐ ܝܠܗ ܝܘܡܐ ܕܐܠܗܐ. So ܐܝܬܢ ܝܘܡܐ ܕܡܫܝܚܐ، ܝܢ ܝܘܡܐ ܕܝܫܘܥ ܡܫܝܚܐ، ܝܢ ܝܘܡܐ ܕܡܪܝܐ ܝܫܘܥ. ܐܝܬܢ ܝܘܡܐ ܕܡܪܝܐ ܒܣ، ܘܐܝܬܢ ܝܘܡܐ ܕܐܠܗܐ. ܬܠܬܐ ܝܘܡܢ̈ܐ ܝܢܐ. ܘܟܠ ܝܘܡܐ ܝܠܗ ܗܡܙܘܡܐ ܒܣ ܚܕ ܡܢܕܝ. ܟܬܒܐ ܩܕܝܫܐ ܝܠܗ ܪܒܐ ܥܡܘܩܐ، ܗܐ؟ ܓܘ ܗܡܙܡܝܬ̈ܗ. So ܓܪܓ ܚܕܟܐ ܗܘܚ ܨܠܝܠܐ. ܡܘܕܝ ܝܠܗ ܝܘܡܐ ܕܡܫܝܚܐ؟ ܝܘܡܐ ܕܡܫܝܚܐ ܝܠܗ، ܐܝܡܢ ܕܝܠܗ ܒܐܡܪܐ ܝܘܡܐ ܕܡܫܝܚܐ ܝܠܗ ܝܘܡܐ ܕܐܬܐ ܫܩܠ ܥܕܬܗ، ܕܡܘܬܒܐ ܠܗ ܓܘ ܛܝܦ̈ܐ، أمم، nations. اختطاف، rapture. ܐܝܐ ܕܗܘܡܙܡ ܗܘܐ ܠܢ ܩܕܡ ܚܕܟܐ. So ܝܘܡܐ ܕܡܫܝܚܐ ܝܠܗ اختطاف الكنيسة. ܗܪ ܒܐܡܪܐ ܝܠܗ ܓܘ ܓܠܝܢܐ ܕܝܘܚܢܢ، ܒܐܡܪܐ ܒܬ ܐܬܐ ܝܘܡܐ ܕܐܝܐ ܕܡܫܝܚܐ ܒܬ ܐܡܪܚ ܟܠܢ ܗܘܚ ܒܣܦܪܐ، ܐܚܢܢ العروس والروح يقولان تعال. ܟܠܘ ܘܪܘܚܐ ܒܐܡܪܐ ܝܢܐ ܬܐ، ܬܐ ܓܠܕܐ ܘܫܩܘܠ ܠܗ ܥܕܬܘܟ. So ܐܚܢܢ ܒܣܦܪܐ ܝܘܚ ܠܝܘܡܐ ܕܡܫܝܚܐ، ܠܐ ܝܘܡܐ ܕܡܪܝܐ. ܒܣܦܪܐ ܝܘܚ ܠܝܘܡܐ ܕܡܫܝܚܐ، ܣܒܒ ܝܠܗ ܚܕܘܬܐ. ܝܘܡܐ ܕܡܫܝܚܐ ܝܠܗ ܫܩܠܬܐ ܕܟܠܬܗ ܘܡܣܩܬܗ ܠܒܝܬܐ ܕܒܒܐ. So ܓܘ ܕܐܘܐ ܝܘܡܐ، ܟܠܗ ܐܢܝ ܕܝܢܐ ܕܝܗ ܠܝܬܢ ܙܕܘܥܬܐ. ܝܠܗ ܚܕܘܬܐ. وأخيرا ܡܐܟܝ ܬܢܝ، finally، ܒܚܙܢ ܒܒܝ، ܒܚܙܢ ܗܘ ܚܬܢܐ ܫܡܝܢܐ ܦܬܐ ܒܪܩܘܒܠ ܦܬܐ. ܗܕܝܐ ܟܐ ܫܡܥܢ ܒܣܗ، ܟܐ ܚܙܢ ܓܘ ܚܘܠܡܢ̈ܐ، ܟܐ ܚܙܢ ܚܕ ܚܕ ܓܗ̈ܐ، ܟܐ ܡܚܙܐ ܩܬܝ ܢܝܫܢܩܐ ܓܘ ܚܝܘܬܝ، ܐܝܢܐ ܬܡܐ ܠܝܬܢ ܐܚܪܢܐ. ܠܐ ܫܟܘܬܐ ܘܠܐ ܦܢܓܪܐ ܙܥܘܪܐ ܐܚܟܝ ܡܨܢ ܚܙܢ، ܠܐ، ܬܡܐ ܟܠܗ ܦܝܫܝ ܬܠܝܚ̈ܐ، ܫܘܪ̈ܐ ܘܟܠ ܚܕ ܡܢܕܝ ܦܐܫ ܫܩܝܠܐ، ܚܙܢ ܪܥܝܐ ܛܒܐ ܐܫܟܪܐ ܨܦܝܐ ܩܡ ܥܝܢܝ. ܘܐܗܐ ܝܠܗ ܚܕܘܬܐ ܪܒܐ ܪܒܐ ܓܘܪܬܐ ܕܠܐ ܐܬܝܐ ܠܗܡܙܘܡܐ. ܠܐ ܐܬܝܐ ܠܗܡܙܘܡܐ، ܡܘܚܒ̈ܝ. ܗܕܝܐ ܐܢܝ ܕܝܢܐ ܓܘ ܦܪܕܝܣܐ، ܫܡܝܐ ܕܬܠܬܐ، ܒܠܫܢܐ ܕܟܬܒܐ ܩܕܝܫܐ، ܫܡܝܐ ܕܬܠܬܐ ܩܪܚ ܠܗ ܦܪܕܝܣܐ، paradise، ܝܢ الفردوس. ܬܡܐ ܟܐ ܚܙܝ ܠܪܥܝܐ ܛܒܐ. ܐܚܟܝ ܪܥܝܐ ܛܒܐ ܠܐ ܝܠܗ ܐܚܟܝ ܓܘ ܦܪܕܝܣܐ، ܗܘ ܐܝܟܐ ܝܠܗ؟ ܡܢ ܝܡܝܢܐ ܕܐܠܗܐ ܒܒܐ. ܐܗܐ ܝܠܗ ܐܘܪܫܠܡ ܫܡܝܢܝܬܐ، by the way. ܗܘܡܙܡܚ ܒܣܗ ܩܕܡ ܥܕܢܐ. ܐܝܢܐ ܟܐ ܐܬܐ ܡܠܟܐ ܕܡܠܟ̈ܐ، ܝܫܘܥ ܢܨܪܝܐ، ܕܚܕܪ ܠܦܬܐ ܕܐܝܐ ܕܘܢܝܐ ܩܕܡ 2000 ܫܢ̈ܐ، ܟܠܗ ܐܢܝ ܩܕܝܫ̈ܐ، ܘܝܡܐ ܕܟܠܗ ܩܕܝܫ̈ܐ ܡܪܬܝ ܡܪܝܡ ܬܓܐ ܕܪܫܢ ܘܒܗܪܐ ܕܥܝܢܢ، ܟܐ ܚܙܝ ܠܝܫܘܥ ܢܨܪܝܐ ܦܬܐ ܒܪܩܘܒܠ ܦܬܐ. ܚܕܐ ܩܕܝܫܬܐ، ܒܡܕܟܪܢ ܫܡܐ ܕܝܗ، ܬܝܡܐܒ ܐܝܪܝܢܝ. ܬܝܡܐܒ ܐܝܪܝܢܝ ܝܠܗ ܡܢ ܥܕܬܐ ܕܩܘܒܛܝ̈ܐ، ܐܚܘܢܘ̈ܬܢ ܥܙܝܙ̈ܐ ܒܡܪܢ ܝܫܘܥ ܡܫܝܚܐ. ܐܝܐ ܩܕܝܫܬܐ، ܐܢܐ ܦܪܨܘܦܐܝܬ ܪܒܐ ܒܥܝܢܗ ܘܪܒܐ ܡܝܩܪܢܗ. ܐܝܢ ܚܙܝܬܐ ܗܘܐ ܐܝܡܢ ܕܝܗܘܐ ܗܠ ܦܬܐ ܕܐܗܐ ܕܘܢܝܐ، ܡܠܟܐ ܕܡܠܟ̈ܐ ܩܡ ܡܚܙܐ ܠܗ ܚܕ ܚܙܘܐ ܪܒܐ ܪܒܐ ܚܝܠܢܐ، ܩܡ ܫܩܠ ܠܗ، ܩܡ ܡܣܩ ܠܗ ܠܦܪܕܝܣܐ. ܐܝܢܐ ܝܗܘܐ ܒܪܓܫܐ ܟܠ ܚܕ ܡܢܕܝ، ܠܐ ܝܗܘܐ ܚܘܠܡܐ، ܫܩܝܠܐ ܠܗ ܗܪ ܗܕܟܐ ܒܦܓܪܐ ܘܒܟܠܗ، ܡܘܣܩܐ ܠܗ ܬܡܐ. ܒܐܡܪܐ ܡܫܘܘܬ ܗܘܐ ܠܝ ܩܕ ܚܙܢ ܗܘܐ ܠܗ ܝܫܘܥ. ܐܝܢܐ ܡܠܐܟܐ ܐܡܝܪܗ ܩܬܝ: ܝܠܗ ܐܢܬ ܝܘܬ ܓܘ ܦܓܪܐ، ܠܐ ܝܘܬ ܦܠܛܬܐ ܡܢܗ ܩܕ ܥܒܪܬ ܬܡܐ. ܣܒܒ ܡܪܢ ܐܡܝܪܗ ܠܚܒܪܐ ܕܝܗ، ܦܓܪܐ ܠܐ ܥܒܪ. ܐܝܢܐ ܟܠ ܕܐܟܝ ܕܗܘܝܐ، ܪܥܝܐ ܛܒܐ ܝܕܥ ܟܠ ܚܕ ܡܢܕܝ، ܦܐ ܐܡܝܪܗ: ܡܘ ܒܬ ܐܬܝܐ ܒܪܬܝ ܬܐ، ܐܢܐ ܒܫܒܩܢܟܝ ܬܐ ܚܙܝ ܠܝ. ܒܐܡܪܐ ܥܒܪܝ، ܐܝܢܐ ܡܘ ܚܙܢ؟ ܐܝܢ ܗܠܐ ܓܘ ܕܝܪܐ ܕܝܗ، ܗܐ؟ ܐܝܐ ܝܠܗ ܩܕܝܫܬܐ ܪܒܐ ܓܘܪܬܐ. ܒܐܡܪܐ ܥܒܪܝ، ܐܝܢܐ ܡܘܕܝ؟ ܡܠܟܐ ܝܬܝܒܐ ܥܠ ܛܪܘܢܘܣ ܕܚܩܪܐ، ܥܠ ܟܘܪܣܝܐ ܕܡܠܟܘܬܐ. ܡܘܕ ܒܗܪܐ، ܒܐܡܪܐ ܝܥܢܝ ܐܚܟܝ ܡܘ ܒܓܫܩܢ، ܐܚܟܝ ܐܢ ܓܫܩܢ ܡܨܢ ܥܠ ܐܩܠܬ̈ܐ ܕܝܗ ܒܣ، ܐܢ ܐܩܠܬ̈ܐ ܠܝܬ ܗܕܟܐ ܫܘܦܪܐ. ܐܬܨܠ ܡܢܗܘܢ ܐܘܐ ܫܘܦܪܐ ܕܟܠ ܕܘܢܝܐ، ܐܘܐ ܡܠܟܐ ܫܡܝܢܐ، ܕܘܠܗ ܫܟܠܐ ܕܝܗ. ܬܝܡܐܒ ܐܝܪܝܢܝ ܝܗܘܐ ܪܒܢܬܐ، ܝܗܘܐ ܓܘܪܬܐ ܕܚܕ ܕܝܪܐ ܕܪܒܢܝܬ̈ܐ ܓܘ ܡܨܪ. ܝܗܘܐ ܓܘܪܬܐ، ܐܝܢ ܝܗܘܐ مسؤولة، ܓܘܪܬܐ ܕܝܢ ܐܝܐ ܪܒܢܝܬ̈ܐ ܓܘ ܡܨܪ. ܘܡܘܢܝܚܬܐ ܝܠܗ ܠܐ ܝܠܗ ܡܢ ܪܒܐ ܓܠܕܐ ܫܢ̈ܐ، ܝܥܢܝ ܓܘ ܕܐܘܐ ܙܒܢܐ ܕܝܢ ܝܠܗ، ܝܠܗ ܩܕܝܫܬܐ ܪܒܐ ܓܘܪܬܐ. Thank you. So، ܚܙܐ ܠܗ ܪܥܝܐ ܛܒܐ، ܐܬܨܠ ܡܢܗܘܢ ܒܝܘܡܐ ܐܚܪܝܐ ܐܝܡܢ ܕܐܬܐ ܡܠܟܐ ܕܡܠܟ̈ܐ ܐܘܐ ܚܬܢܐ، ܝܘܡܐ ܕܡܫܝܚܐ، ܐܬܐ ܫܩܠ ܠܗ ܟܠܬܗ ܐܝ ܟܠܗ ܐܢ ܟܘܪ̈ܣܝܢܐ ܕܝܗ، ܘܚܙܚ ܠܗ ܐܘܐ ܚܬܢܐ ܫܛܪܢܐ ܕܟܠܗ ܕܘܢܝܐ، ܘܐܘܐ ܒܒܐ ܫܡܝܢܐ ܚܙܚ ܠܗ ܦܬܐ ܒܪܩܘܒܠ ܦܬܐ. What a feeling، ܠܐ؟ What a feeling. ܚܪܬܐ ܩܫܐ ܥܡܢܘܐܝܠ ܒܬ ܒܬܢܝ، ܗܝ ܟܡܐ ܨܘܢܐ ܕܚܘܢܝ. ܪܒܐ ܨܦܝܝ. ܝܘܡܐ ܕܡܪܝܐ ܡܘܕܝ ܝܠܗ؟ ܝܘܡܐ ܕܡܪܝܐ ܝܠܗ ܐܝܡܢ ܕܐܬܐ ܡܪܝܐ ܡܫܝܚܐ ܘܦܠܫ ܡܫܝܚܐ ܕܓܠܐ، يحارب المسيح الدجال، ܝܢ ܦܠܫ ܡܢ fights the Antichrist. ܝܘܡܐ ܕܡܪܝܐ، ܐܝܡܢ ܕܩܪܝܬܘܢ ܠܗ ܓܘ ܟܬܒܐ ܩܕܝܫܐ، ܝܠܗ ܐܝܡܢ ܕܐܬܐ ܡܪܝܐ ܡܫܝܚܐ ܘܦܠܫ ܕܪܩܘܒܠ ܕܡܫܝܚܐ ܕܓܠܐ، ܘܗܘ وحش ܝܢ ܗܘ دابة ܝܢ the beast، ܘܩܐ ܕܐܢܝ ܬܪܘܢܬܐ، ܩܐ ܡܫܝܚܐ ܕܓܠܐ ܘܩܐ ܕܐܘܐ وحش، ܐܘܐ دابة، ܪܦܝ ܠܗܘܢ ܐܝܟܐ؟ ܓܘ ܕܗܝ ܝܡܐ ܝܢ ܗܘ ܢܗܪܐ ܕܝܠܗ ܒܠܗܝܐ ܒܢܘܪܐ ܘܟܒܪܝܬ، البحيرة المتقدة بالنار والكبريت. ܕܪܝ ܠܗܘܢ ܬܡܐ once and for all. ܘܐܝܐ ܥܕܢܐ ܕܡܪܝܐ ܐܝܡܢ ܝܠܗ ܫܪܘܝܐ؟ ܫܪܘܝܐ ܝܠܗ exactly ܒܬܪ ܕܝܠܗ ܒܫܩܠܐ ܟܠܬܗ. ܐܝܡܢ ܕܐܬܐ ܫܩܠ ܠܗ ܟܠܬܗ ܡܣܩ ܠܗ، ܚܪܬܐ ܒܐܬܝܐ ܝܢܐ ܐܢ ܫܒܥܐ ܫܢ̈ܐ ܕܥܝܩܘܬܐ، ܬܠܬ ܫܢ̈ܐ ܘܦܠܓܐ ܝܠܗ ܦܝܫܐ ܝܗܒܐ، ܐܢ ܬܠܬ ܫܢ̈ܐ ܘܦܠܓܐ ܩܕܡܝܐ ܝܠܗ ܫܪܬܐ ܕܡܪܥܐ، ܘܐܢ ܬܠܬ ܫܢ̈ܐ ܘܦܠܓܐ ܝܠܗ ܐܢ ܡܚܝܬܐ ܚܝܠܢܐ ܚܝܠܢܐ، ܣܛܢܐ ܦܝܫܐ ܝܠܗ ܫܪܝܐ. ܦܠܫܐ ܝܠܗ ܒܟܠܗ ܚܝܠܐ ܕܝܗ، ܡܠܟܐ ܕܡܠܟ̈ܐ ܝܗܒܠ ܠܗ ܦܪܣܬ. ܘܐܦ ܙܐ، ܘܒܬ ܦܝܫܐ ܐܝܐ ܥܕܢܐ، ܒܬ ܡܫܪܝܐ ܒܬܪ ܫܩܠܬܐ ܕܥܕܬܐ، ܘܒܬ ܡܫܪܝܐ ܝܩܪܝ ܠܗ الملك الألفي، ܒܠܟܐ ܕܫܡܝܥܝܬܘܢ ܐܗܐ ܡܢܕܝ. ܝܥܢܝ ܡܫܝܚܐ ܒܬ ܚܟܡ ܩܐ 1000 ܫܢ̈ܐ. ܘܚܕܟܡܐ ܡܢ ܐܚܘܢܘ̈ܬܢ، ܚܕܟܡܐ ܡܢ Protestant، ܟܐ ܬܪܓܡܝ ܠܗ، ܐܝܢܐ ܠܐ ܬܪܓܡܝ ܠܗ ܒܕܩܘܬܐ، ܟܐ ܬܢܝ ܐܘܪܫܠܡ ܫܡܝܢܝܬܐ ܒܨܠܝܐ، ܘܡܫܝܚܐ ܒܚܟܡ ܬܡܐ ܩܐ 1000 ܫܢ̈ܐ، ܘܐܢ ܕܩܡ ܬܪܥܐ ܒܗܘܝ ܓܢܓܘܪܐ، ܐܝܢܐ ܐܘܢ ܦܐܫ ܠܐܪܥܐ. ܠܝܬ ܗܕܟܐ ܡܢܕܝ، ܡܫܝܚܐ ܠܐ ܨܠܐ ܠܐܪܥܐ ܚܕܐ ܓܗܐ ܐܚܪܬܐ. No. ܣܒܒ ܩܕ ܡܫܝܚܐ ܨܠܐ ܠܐܪܥܐ ܚܕܐ ܓܗܐ ܐܚܪܬܐ، ܓܪܓ ܠܒܫ ܦܓܪܐ. ܘܐܢ ܠܒܫ ܠܗ ܦܓܪܐ، ܡܥܢܝܘܗ ܓܪܓ ܡܐܬ ܡܢܕܪܫ. ܘܚܣ ܠܗ ܠܝ ܕܡܫܝܚܐ ܡܐܬ ܡܢܕܪܫ، ܣܒܒ ܡܘܬܗ ܝܠܗ ܚܕ، ܩܝܡܬܗ ܝܠܗ ܚܕ، ܘܐܝܢ ܝܗܘܐ ܩܡܘ؟ ܦܘܚܠܐ ܕܚܛܝܬ̈ܐ. ܠܐ ܐܬܐ ܪܥܝܐ ܛܒܐ ܚܕܐ ܓܗܐ ܐܚܪܬܐ ܡܐܬ، ܣܒܒ ܐܢ ܥܒܕ ܠܗ ܗܘ ܡܢܕܝ ܡܥܢܝܘܗ ܗܘ ܦܘܪܩܢܐ ܕܡܘܩܪܒ ܠܗ ܓܗܐ ܩܕܡܝܬܐ ܠܐ ܝܗܘܐ ܡܠܝܢܐ. So ܡܫܝܚܐ ܠܐ ܨܠܐ ܠܐܪܥܐ ܘܓܘܓ ܚܕܐ ܓܗܐ ܐܚܪܬܐ، ܠܝܬ ܗܕܟܐ ܡܢܕܝ. So ܐܘܐ، ܐܢܝ 1000 ܫܢ̈ܐ ܕܚܟܡ ܠܗܘܢ ܐܢܝ ܝܢܐ ܐܣܝܪ̈ܐ ܒܒܢܝ̈ ܝܣܪܝܠ، ܘܗܕܝܐ ܒܗܡܙܡܚ ܒܣ. ܗܐ، so ܒܫܪܘܝܐ ܝܠܗ ܐܝܐ ܥܕܢܐ ܕܝܘܡܐ ܕܡܪܝܐ، ܫܪܘܝܐ ܝܠܗ ܡܢ ܒܬܪ ܫܩܠܬܐ ܕܥܕܬܗ ܡܣܘܩܐ ܝܠܗ، ܚܪܬܐ ܒܥܒܪܐ ܝܢܐ ܐܢ ܫܒܥܐ ܫܢ̈ܐ ܕܥܝܩܘܬܐ ܓܘܪܬܐ، ܚܪܬܐ ܐܢ 1000 ܫܢ̈ܐ ܕܝܠܗ ܡܫܝܚܐ ܚܟܘܡܐ ܠܒܢܝ̈ ܝܣܪܝܠ ܘܚܕܟܡܐ ܡܠܬ̈ܐ ܐܚܪ̈ܢܐ. ܘܐܘܐ ܝܩܪܝ ܠܗ ܐܘܐ زمان يسير، ܝܥܢܝ ܥܕܢܐ ܟܪܝܬܐ، ܕܒܝܗ ܦܝܫܐ ܝܠܗ ܫܪܝܐ ܣܛܢܐ ܘܦܠܚܐ ܝܠܗ ܒܚܝܠܗ، ܒܟܠ ܚܝܠܗ ܕܪܩܘܒܠ ܕܒܪܢܫܘܬܐ. ܝܘܡܐ ܕܐܠܗܐ ܡܘܕܝ ܝܠܗ؟ ܝܘܡܐ ܕܐܠܗܐ ܝܠܗ ܗܘ ܝܘܡܐ ܕܫܡܝܐ ܘܐܪܥܐ ܒܬ ܐܙܠܝ ܘܒܬ ܝܩܕܝ، ܘܒܬ ܚܙܚ ܫܡܝܐ ܚܕܬܐ ܘܐܪܥܐ ܚܕܬܐ. ܘܐܗܐ ܝܘܡܐ ܝܠܗ ܗܘ ܕܐܝܬ ܠܗ ܫܘܪܝܐ ܘܠܝܬ ܠܗ ܚܘܬܡܐ. ورأيت سماء جديدة وأرضا جديدة. So ܝܘܡܐ ܕܐܠܗܐ ܝܠܗ ܫܡܝܐ ܘܐܪܥܐ ܐܢܝ ܕܝܗܘܐ ܚܙܝܐ ܐܢܝ ܒܬ ܐܙܠܝ ܘܒܬ ܝܩܕܝ، ܘܒܬ ܚܙܚ ܫܡܝܐ ܚܕܬܐ ܘܐܪܥܐ ܚܕܬܐ. ܘܐܗܐ ܝܘܡܐ ܐܝܬ ܠܗ ܫܘܪܝܐ ܐܝܢܐ ܚܘܬܡܐ ܠܝܬ ܠܗ. ܒܬ ܗܘܚ ܡܢܗ ܠܐܒܕ ܐܒܕܝܢ. So ܐܢܝ ܬܠܬܐ ܝܘܡܢ̈ܐ، ܝܘܡܐ ܕܡܫܝܚܐ، ܝܘܡܐ ܕܡܪܝܐ، ܝܘܡܐ ܕܐܠܗܐ. ܩܕ ܝܕܥܝܬܘܢ ܐܝܡܢ ܕܩܪܝܬܘܢ ܟܬܒܐ ܩܕܝܫܐ ܘܬܦܩܝܬܘܢ ܒܕܐܗܐ، ܐܢܝ ܡܢܕܝܢ̈ܐ ܝܕܥܝܬܘܢ ܠܗܘܢ ܡܘܕܝ ܝܢܐ ܗܡܙܘܡܐ ܒܗܣܐ ܓܘ ܟܬܒܐ ܩܕܝܫܐ. ܐܚܟܝ ܝܘܡܐ ܕܡܪܝܐ، ܠܐܟܐ ܡܘܕܝ ܝܠܗ ܒܐܡܪܐ؟ ܡܢܕܪܫ ܕܥܪܚ ܠܓܠܝܢܐ ܕܝܘܚܢܢ 11:15. ܒܐܡܪܐ ܚܪܬܐ ܡܚܐ ܠܗ ܩܪܢܐ ܕܫܒܥܐ ܡܠܐܟ̈ܐ، ܗܘܐ ܠܗܘܢ ܩܠܐ ܚܝܠܢܐ ܓܘ ܫܡܝܐ ܒܐܡܪܐ: ܗܘܐ ܠܗܘܢ ܡܠܟܘܝܬ̈ܐ ܕܕܘܢܝܐ ܩܐ ܡܪܐ ܕܝܢ ܘܡܫܝܚܐ، ܒܕ ܡܚܟܡ ܗܠ ܐܒܕ ܐܒܕܝܢ. ܘܐܢ 24 ܚܘܪܕܩܢ̈ܐ، الشيوخ، ܕܝܗܘܘ ܝܬܝܒ̈ܐ ܩܡ ܐܠܗܐ ܥܠ ܟܘܪܣܝܐ ܕܝܗ، ܢܦܠ ܗܘܐ ܠܗܘܢ ܥܠ ܦܬܘܬܝܗܝ ܘܣܓܕ ܠܗܘܢ ܠܐܠܗܐ ܒܐܡܪܐ: ܒܫܟܪܐ ܝܘܚ ܐܠܘܟ ܝܐ ܡܪܝܐ ܐܠܗܐ ܡܨܝܢܐ ܥܠ ܟܠ ܚܕ ܡܢܕܝ. So ܝܘܡܐ ܕܡܪܝܐ. ܐܚܟܝ ܝܘܡܐ ܕܡܪܝܐ ܐܝܡܢ ܒܐܬܐ؟ ܕܦܠܫ ܡܢ ܡܫܝܚܐ ܕܓܠܐ، ܘܦܠܫ ܡܢ ܕܗܘ وحش، ܗܘ beast، ܝܥܢܝ ܗܘ دابة، ܘܒܬ ܦܠܫ ܝܥܢܝ ܕܪܩܘܒܠ ܕܣܛܢܐ. ܐܝܡܢ ܒܬ ܐܬܐ ܐܘܐ ܝܘܡܐ ܕܡܪܝܐ؟ ܡܢ ܩܕܡ ܕܐܬܝ ܝܘܡܐ ܕܡܪܝܐ ܬܠܬܐ ܡܢܕܝܢ̈ܐ ܓܪܓ ܐܬܝ ܡܢ ܩܕܡ ܕܐܗܐ ܝܘܡܐ ܕܡܪܝܐ ܐܬܐ. ܬܠܬܐ ܡܢܕܝܢ̈ܐ ܓܪܓ ܬܡܡܝ. ܚܕ، ܫܩܠܬܐ ܕܥܕܬܗ ܓܘ ܛܝܦ̈ܐ، الأمم، ܡܣܩܬܗ ܠܫܡܝܐ. ܐܝ ܕܬܪܝ، ܦܘܚܝܐ ܟܠܢܝܐ، الارتداد الكلي. ܝܥܢܝ ܐܢܫ̈ܐ، ܐܢ ܒܬܪ ܡܐ ܫܩܠ ܠܗ ܥܕܬܗ ܡܫܝܚܐ ܡܣܩ ܠܗ، ܟܠܗ ܐܢܫ̈ܐ ܕܕܘܢܝܐ ܒܬ ܗܘܝ ܣܪܝܒܐ ܠܐܠܗܐ. So ܓܗܐ ܩܕܡܝܬܐ ܒܫܩܠ ܥܕܬܗ. ܐܝ ܕܬܪܝ، ܦܘܚܝܐ ܟܠܢܝܐ ܐܘ ارتداد كلي. ܘܐܕܝܘܡ ܕܘܟ ܒܚܙܝܐ ܗܘ ܡܢܕܝ ܡܘܚܒ̈ܝ. Europe, West، ܡܐܟ ܕܬܢܚ، ܐܢ ܝܠܗ ܐܡܪܝܟܐ، ܟܢܕܐ، England، ܐܢ ܐܬܪ̈ܘܬܐ ܕܡܥܪܒܐ. ܢܝܚܐ ܢܝܚܐ ܣܘܓܘܠܝ، ܐܝܢܐ ܪܒܐ ܒܕܥܪܐ ܡܢ ܐܘܪܚܐ ܕܡܫܝܚܐ. Australia ܝܠܗ ܚܕ ܡܢܝܗܝ. ܒܚܙܝܐ ܝܬܘܢ ܕܘܢܝܐ ܕܐܟܝ ܝܠܗ ܥܒܪܐ ܓܘ ܥܝܩܘܝܬ̈ܐ، ܗܐ؟ Economy ܕܕܘܢܝܐ ܟܠܗ ܕܐܟܝ ܝܠܗ ܒܚܪܒܐ ܘܒܢܦܠܐ. ܣܒܒ ܒܘܪܟܬܐ ܕܡܫܝܚܐ ܠܝܬ ܓܘ ܚܝܘܬܐ، ܐܢ ܡܠܟܘܝܬ̈ܐ ܠܝܬܢ. ܡܢܝ ܝܠܗ ܕܝܥܒܕ ܩܐ ܒܪܢܫܐ ܪܗܬ؟ ܡܢܝ ܝܠܗ ܕܡܐܟܠ؟ ܡܢܝ ܝܠܗ ܕܡܣܒܥ؟ ܡܢܝ ܝܠܗ ܕܢܛܪ؟ ܡܢܝ ܝܠܗ ܕܬܓܒܪ؟ ܠܐ ܡܠܟܐ ܕܐܬܪܐ، ܠܐ ܚܝܠܘܬ̈ܐ ܕܕܘܢܝܐ، ܝܠܗ ܐܠܗܐ ܡܫܝܚܐ ܒܓܢܗ ܕܝܠܗ ܒܪܝܢܐ ܕܟܠ. So ܐܝܡܢ ܕܐܢ ܡܠܟܘܝܬ̈ܐ ܕܝܗܘܐ ܚܕ ܝܘܡܐ ܡܢ ܝܘܡܢ̈ܐ ܟܪ̈ܣܛܝܢܐ ܚܝܠܢ̈ܐ ܒܐܘܪܚܐ ܕܡܫܝܚܐ، ܐܕܝܘܡ ܕܘܢܐ ܦܠܛܐ ܡܢ ܐܘܪܚܐ ܕܡܫܝܚܐ، ܡܘܕܝ ܝܠܗ ܒܗܘܝܐ؟ ܗܘܝܐ ܝܠܗ ܪܒܐ ܫܥܫܐ ܘܪܘܕܢܐ ܓܘ ܚܝܘܬܐ ܕܒܪܢܫܐ. ܒܪܢܫܐ ܒܪܚܛܐ، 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 ܦܠܚܐ، ܡܚܫܝܕܢܐ، ܐܝܢܐ ܠܝܬ ܒܘܪܟܬܐ. ܗܘ ܣܦܐ ܕܠܚܡܐ ܒܐܟܠܗ ܝܠܗ ܘܠܐ ܝܠܗ ܒܐܟܠܗ، ܘܗܘܫܐ ܠܝܬ ܒܪܝܫܗ. ܩܕܡܬܐ، ܪܒܐ ܟܠܢ ܝܕܥܚ ܡܢ ܡܕܢܚܐ ܐܝܟ ܕܝܗ، ܚܕ ܒܒܐ ܟܐ ܦܠܚ ܗܘܐ، 10 ܓܢܬ̈ܐ ܟܐ ܡܐܟܠ ܗܘܐ. ܐܕܝܘܡ 10 ܓܢܬ̈ܐ ܦܠܚܐ ܝܢܐ، ܚܕ ܐܢܫܐ ܠܐ ܝܢܐ ܡܨܝܐ ܡܐܟܠܝ. So، ܡܘܚܒ̈ܝ، ܐܡܪܝܟܐ ܝܗܘܐ ܚܕ ܝܘܡܐ ܡܢ ܝܘܡܢ̈ܐ ܐܬܪܐ ܟܪܣܛܝܢܐ، ܐܝܬ ܡܓܕ. ܐܢܐ ܠܝܬ ܠܝ ܫܘܠܐ ܐܢܫ̈ܐ ܡܘ ܐܡܪܝ ܡܘ ܠܐ ܐܡܪܝ، ܐܚܟܝ ܐܢܐ ܒܐܡܪܢ ܩܬܘܟܘܢ ܐܗܐ ܝܠܗ ܡܢ ܟܬܒܐ ܩܕܝܫܐ. ܐܝܢܐ ܐܕܝܘܡ ܡܨܢ ܬܢܢ ܩܕ ܐܡܪܝܟܐ ܝܠܗ ܪܒܐ ܦܠܛܬܐ ܡܢ ܐܘܪܚܐ ܕܐܠܗܐ، ܪܒܐ. ܘܚܙܝܡܘܢ ܡܘܕܝ ܝܠܗ ܒܪܝܐ ܓܘ ܐܡܪܝܟܐ. ܓܪܓ ܪܥܫܐ ܠܓܢܗ ܘܐܠܐ ܒܐܙܠܐ. ܠܐ ܚܫܒ ܒܪܢܫܐ ܝܠܗ ܚܝܠܢܐ ܘܡܨܐ ܗܡܫܐ ܗܟܡ. ܐܡܦܪܛܘܪ̈ܐ ܐܚܪ̈ܢܐ ܐܬܝܐ ܝܢܐ ܪܒܐ ܒܘܫ ܚܝܠܢ̈ܐ ܡܢ ܐܡܪܝܟܐ ܘܚܝܫܐ ܝܢܐ، ܣܒܒ ܩܝܡܐ ܝܢܐ ܕܪܩܘܒܠ ܕܡܫܝܚܐ. ܡܫܝܚܐ ܝܠܗ ܐܠܗܐ. ܟܢܕܐ، France، Europe، England، ܡܘܚܒ̈ܝ، ܐܕܝܘܡ ܓܘ England ܠܝܬܢ ܐܚܪܢܐ ܗܝ ܟܪܣܛܝܢܘܬܐ ܕܐܝܬ ܗܘܐ ܓܘܗ. ܪܒܐ ܝܠܗ ܒܨܘܪܬܐ ܗܘܝܬܐ. ܟܢܕܐ ܡܘܚܒ̈ܝ ܢܝܚܐ ܢܝܚܐ ܓܘ ܩܢܘܢܐ ܕܐܬܪܐ ܡܥܒܘܪܐ ܝܢܐ ܩܢܘܢܐ atheistic، إلحاد. Atheism، إلحاد ܒܥܒܪܐ ܝܠܗ ܓܘ ܟܢܕܐ. ܓܘ ܦܪܢܣܐ ܒܐܡܪܐ ܝܠܗ ܒܪܢܫܐ ܓܪܓ ܗܘܝ ܠܗ ܗܩܘܝܬ̈ܐ. ܩܕܡܬܐ ܝܗܘܐ ܩܢܘܢܐ ܕܐܠܗܐ ܟܐ ܡܪܚܛܝ ܗܘܐ ܠܐܬܪܐ، ܗܐ؟ ܝܗܘܐ ܩܢܘܢܐ ܡܢ ܟܬܒܐ ܩܕܝܫܐ. ܘܐܢ ܝܠܗ ܐܬܪܐ ܟܪܣܛܝܢܐ، دستور ܕܝܗ، ܣܘܢܗܕܘܣ ܕܐܘܐ ܐܬܪܐ ܓܪܓ ܗܘܐ ܒܢܝܐ ܥܠ ܚܒܪ̈ܢܐ ܕܓܪܓܐ ܕܐܘܢܝܐ ܕܟܬܒܐ ܩܕܝܫܐ، ܐܢ ܝܠܗ ܡܓܕ ܐܬܪܐ ܟܪܣܛܝܢܐ. ܣܒܒ ܐܢܐ ܚܒܪ̈ܐ ܝܢܐ ܝܗܒܢ̈ܐ ܕܚܝ̈ܐ ܘܦܪܩܢܐ ܕܒܪܢܫܐ. ܐܝܢܐ ܐܕܝܘܡ ܐܘܦ ܓܘ ܐܡܪܝܟܐ ܡܘܚܒ̈ܝ ܢܝܚܐ ܒܢܝܚܐ، ܐܢ states ܕܝܗ، ولايات ܕܝܗ، ܕܬܢܝ ܗܘܘ، ܦܚܠܝܬܘܢ ܠܝ ܐܢ ܐܘܐ ܡܢܕܝ ܡܕܟܘܪܐ ܝܘܢ، ܐܝܢܐ ܟܐ ܐܡܪܝ ܗܘܘ ܩܐ ܛܘܦܣܐ ܐܘܪܙܐ ܘܐܘܪܙܐ ܠܐ ܡܨܝ ܓܘܪܝ، ܐܕܝܘܡ ܕܘܢܐ ܒܝܗܒܐ ܦܣܣܐ ܘܒܩܒܠܐ ܐܗܐ ܡܢܕܝ. ܐܘܐ ܝܠܗ ܚܕ ܡܢ ܡܢܕܝܢ̈ܐ. ܐܝܬ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܒܘܫ ܪܒܐ ܚܝܠܢ̈ܐ ܐܘܦ ܐܢܝ، ܟܕ ܒܐܡܪܐ ܝܢܐ ܐܗܐ ܝܠܗ ܐܬܪܐ، ܠܐ ܝܠܗ ܚܘܟܡܐ، ܠܝܬ ܠܗ ܐܣܘܪܐ ܒܕܝܢܐ. ܟܪܣܛܝܢܘܬܐ ܩܡ ܦܠܛܝ ܠܗ ܡܢ ܓܘ ܩܢܘܢܐ ܕܚܘܟܡܐ، ܩܕ ܬܢܝ ܗܘܚ fair ܥܠ ܟܠܗ ܚܝܢ̈ܐ ܕܗܘ ܐܬܪܐ. ܣܒܒ ܐܝܬܠܢ ܐܢܫ̈ܐ ܚܝܝ ܓܘ ܕܗܘ ܐܬܪܐ ܠܐ ܝܢܐ ܟܪ̈ܣܛܝܢܐ، ܠܐ ܒܥܝܚ ܙܠܡܚ ܥܠܝܗܝ. ܩܒܘܠ ܚܣ ܠܝ ܡܫܝܚܐ ܝܠܗ ܙܠܡܢܐ. ܒܢܚܦܐ ܝܬܘܢ ܒܡܫܝܚܐ ܕܠܐ ܙܠܡ ܥܠ ܐܢܫ̈ܐ ܕܐܬܪܐ، ܒܫܩܠܐ ܦܬܐ ܡܢ ܒܪܢܫܐ ܘܒܣܪܒܐ ܠܡܫܝܚܐ ܐܠܗܐ، ܘܒܥܝܬܘܢ ܐܟܠܝܬܘܢ ܣܦܐ ܕܠܚܡܐ ܦܘܡܘܟܘܢ. ܓܘ ܚܠܡܘܟܘܢ ܠܐ ܚܙܝܬܘܢ ܠܗ. ܩܐ ܒܘܬ ܗܕܟ ܐܘܐ beast، ܐܘܐ ܕܒܐ، ܦܠܛܐ ܝܠܗ، ܐܘܐ وحش ܦܠܛܐ ܝܠܗ ܡܢ Europe. ܗܘ ܕܦܠܫ ܕܪܩܘܒܠ ܕܡܫܝܚܐ ܝܠܗ Europe. ܘܒܐܬܚ ܠܩܦܠܐܘܢ 13 ܒܗܡܙܡܚ ܒܣ. So، ܝܘܡܐ ܕܡܪܝܐ ܒܬ ܐܬܐ، ܬܠܬܐ ܡܢܕܝܢ̈ܐ ܒܬ ܐܬܝ ܡܢ ܩܕܡ ܕܐܬܝ ܝܘܡܐ ܕܡܪܝܐ ܕܦܠܫ ܡܢ ܣܛܢܐ، ܝܠܗ ܫܩܠܬܐ ܕܐܝܬܘ، ܟܠܬܘ، ܕܬܪܝ ܒܪܢܫܘܬܐ ܒܗܘܝܐ ܣܪܘܦܬܐ ܩܐ ܡܫܝܚܐ كلياً، ܘܕܬܠܬܐ ܦܠܛܬܐ ܕܡܫܝܚܐ ܕܓܠܐ ܘܗܘ ܕܒܐ الوحش. ظهور المسيح الدجال والوحش. Appearance of Antichrist and the beast. So ܐܢܝ ܬܠܬܐ ܡܢܕܝܢ̈ܐ ܓܪܓ ܗܘܝ ܡܢ ܩܕܡ ܗܘܝ ܝܘܡܐ ܕܡܪܝܐ. ܣܒܒ ܦܘܠܘܣ ܫܠܝܚܐ ܐܡܝܪ ܗܘܐ ܠܗ ܩܐ ܕܐܢܝ ܐܢܫ̈ܐ ܕܩܡ ܒܩܪܝ ܠܗ، ܐܡܝܪܗܘܢ ܗܐ ܕܘܠܗ ܒܐܬܝܐ ܝܘܡܐ ܕܡܪܝܐ، ܐܡܝܪܗ ܠܐ، ܐܡܝܪܗ ܝܘܡܐ ܕܡܪܝܐ ܠܐ ܐܬܐ ܗܠ ܕܠܐ ܐܬܐ ܗܦܘܟܝܐ. يوم الرب لن يأتي إلى أن يأتي الارتداد، الارتداد الكلي. ܝܘܡܐ ܕܡܪܝܐ ܠܐ ܐܬܐ ܗܠ ܕܠܐ ܐܬܐ ܗܦܘܟܝܐ ܟܠܢܝܐ. ܪܒܐ ܨܦܝܝ. So ܐܡܪܐ ܝܠܗ ܐܝܡܢ ܕܡܚܝ ܠܗ ܐܘܐ ܩܪܢܐ ܕܫܒܥܐ، ܩܠܐ ܗܘܐ ܠܗܘܢ ܚܝܠܢ̈ܐ ܘܐܡܝܪܗܘܢ ܩܕ ܗܘܐ ܠܗܘܢ ܟܠܗ ܡܠܟܘܝܬ̈ܐ ܕܕܘܢܝܐ ܩܐ ܡܪܐ ܕܝܢ ܘܩܐ ܡܫܝܚܐ ܘܒܬ ܗܟܡ لأبد آبدين. So ܓܘܠܝ ܐܝܡܢ ܕܡܫܝܚܐ ܡܕܘܡܪ ܗܘܐ ܠܢ ܐܬܐ ܠܗ ܓܗܐ ܩܕܡܝܬܐ، ܐܬܐ ܠܗ ܡܠܟܐ ܐܝܢܐ ܠܐ ܗܘܟܡ ܠܗ ܥܠ ܟܠܗ ܕܘܢܝܐ. ܘܗܘ ܡܓܢܗ ܐܡܝܪܐ ܠܗ، ܐܝܡܢ ܕܝܗܘܐ ܓܘ حديقة ܕܓܕܣܝܡܢ، ܐܝܡܢ ܕܝܗܘܐ ܓܘ حديقة ܕܓܕܣܝܡܢ، ܐܬܐ ܠܗܘܢ ܩܕ ܕܒܩܝ ܠܗ، ܐܡܝܪܗ ܗܐ ܐܬܐ ܠܗ ܣܥܬܘܟܘܢ ܘܚܘܟܡܐ ܕܚܘܝܐ. ها قد أتت ساعتكم وسلطان الظلام. ܘܩܡ ܕܒܩܝ ܠܗ، ܗܘ ܝܗܒܠ ܠܗ ܦܣܣܐ. ܣܒܒ ܗܘ ܠܐ ܝܗܘܐ ܐܬܝܐ ܒܕܗܝ ܐܬܝܬܗ ܩܕܡܝܬܐ ܩܕ ܗܟܡ ܗܘܐ ܥܠ ܟܠ. ܐܢ ܝܗܘܐ ܐܬܝܐ ܒܗܕܟܐ ܐܘܪܚܐ، ܗܝܟ ܚܕ ܠܐ ܡܘܣܩܝܬ ܗܘܐ ܒܡܫܝܚܐ. ܟܠ ܒܪܟܝ ܗܘܐ ܩܕܡܝܬܗ. ܐܝܢܐ ܗܘ ܐܡܝܪܗ ܐܢܐ ܐܬܐ ܠܝ ܓܗܐ ܩܕܡܝܬܐ ܕܬܢܢܘܟܘܢ ܚܒܪܐ ܕܚܝ̈ܐ، ܡܫܚܕܢܘܟܘܢ ܒܗܡܙܡܢ ܕܚܝ̈ܐ، ܡܕܥܢܘܟܘܢ ܐܝܢܝ ܝܠܗ ܐܘܪܚܐ ܕܘܙ، ܘܐܝܕܢ ܕܐܚܬܘܢ ܓܘܓܝܬܘܢ ܓܘܗ، ܐܝܢܐ ܐܝܡܢ ܕܐܬܢ ܓܗܐ ܕܬܪܝ، ܐܢ ܒܥܝܬܘܢ ܘܠܐ ܒܥܝܬܘܢ ܟܠܘܟܘܢ ܒܪܟܝܬܘܢ ܩܡ ܐܩܠܬܝ. ܣܒܒ ܐܬܝܬܝ ܕܬܪܝ ܠܐ ܗܘܝܐ ܡܐܟ ܕܗܝ ܩܕܡܝܬܐ. ܗܝ ܩܕܡܝܬܐ ܒܪܐ ܠܝ ܓܘ ܚܕ ܦܓܐ، ܓܘ ܚܕ مغارة، ܚܕܟܡܐ ܪ̈ܥܘܬܐ ܕܥܪ̈ܒܐ ܩܡ ܚܙܝ ܠܝ، ܘܗܝܟ ܚܕ ܠܐ ܝܕܥ ܠܗ ܒܝܝ. ܒܪܐ ܠܝ ܘܩܝܡ ܠܝ ܘܓܘܪܘܣ ܠܝ ܘܗܝܟ ܚܕ ܠܐ ܩܡ ܚܙܐ ܠܝ. ܐܝܢܐ ܐܝܡܢ ܕܐܬܢ ܓܗܐ ܕܬܪܝ، ܟܠܗ ܕܘܢܝܐ ܒܚܙܝܐ ܠܝ ܘܟܠܗ ܒܒܪܟܐ ܒܥܝܐ ܠܐ ܒܥܝܐ. So ܓܘ ܐܬܝܬܗ ܩܕܡܝܬܐ ܦܝܫܠܗ ܠܘܒܠܐ ܟܣ ܦܝܠܛܘܣ. ܦܝܠܛܘܣ ܝܗܘܐ والي، ܝܗܘܐ governor، ܝܥܢܝ ܝܗܘܐ ܚܕ ܝܠܐ ܙܥܘܪܐ ܡܘܕܒܩܐ ܡܢ ܩܝܣܪ، ܡܢ ܩܝܣܪ ܕܐܡܦܪܛܘܪܝܐ ܕܪ̈ܗܘܡܢܝܐ ܟܠܗ. ܦܝܠܛܘܣ ܝܗܘܐ ܚܕ ܓܘܪܐ ܓܘ ܕܐܗܐ ܐܡܦܪܛܘܪܝܐ، ܐܝܢܐ ܚܕ ܡܢܕܝ ܙܥܘܪܐ ܝܗܘܐ. ܐܬܐ ܠܗ ܐܘܐ ܙܥܘܪܐ ܩܐ ܡܫܝܚܐ ܐܠܗܐ، ܐܡܪܐ ܝܠܗ: ܐܢܐ ܐܝܬܠܝ ܚܘܟܡܐ ܕܫܪܢܘܟ، ܘܐܝܬܠܝ ܚܘܟܡܐ ܕܩܛܠܢܘܟ، ܝܥܢܝ ܐܣܪܢܘܟ، ܕܒܩܢܘܟ. ܪܥܝܐ ܛܒܐ ܡܘ ܐܡܝܪܗ؟ ܐܡܝܪܗ: ܠܝܬ ܗܘܐ ܠܘܟ ܗܝܟ ܚܘܟܡܐ ܥܠܝ ܐܢ ܠܐ ܗܘܝܐ ܗܘܐ ܦܝܫܬܐ ܝܗܒܠܬܐ ܩܬܘܟ ܡܢ ܠܥܠ. ܐܚܟܝ ܒܒܝ ܕܓܘ ܫܡܝܐ ܒܣܡ ܠܗ ܠܗ ܕܝܗܒܠ ܠܘܟ ܐܗܐ ܚܘܟܡܐ ܕܐܢܬ ܕܒܩܬ ܠܝ ܘܡܕܒܩܬ ܠܝ ܒܐܝܕܐ ܕܝܗܘܕܝ̈ܐ. ܣܒܒ ܐܬܝܬܝ ܩܕܡܝܬܐ ܓܪܓ ܐܬܢ ܗܘܐ ܩܕ ܦܝܫܢ ܗܘܐ ܕܒܝܩܐ ܘܡܚܝܐ ܠܩܝܣܐ ܕܙܩܝܦܐ، ܘܐܠܐ ܟܠܘܟܘܢ ܒܗܘܝܬܘܢ ܗܘܐ ܚܝܫܐ ܠܓܗܢܐ. ܐܢܐ ܐܬܐ ܠܝ قد ܦܚܠܢ ܚܛܝܬ̈ܐ ܕܥܠܡܐ. So ܓܪܓ ܦܝܫܢ ܗܘܐ ܕܒܝܩܐ. ܐܝܢܐ ܬܘܡܡ ܠܝ ܫܘܠܐ ܕܒܒܝ. ܘܓܒܘܬܐ ܕܒܒܝ ܣܘܦܝܐ ܗܘܐ ܒܐܝܕܝ، ܬܘܡܡܐ ܠܝ ܒܟܠ ܡܗܘܡܢܘܬܐ ܗܠ ܪܦܦܐ ܐܚܪܝܐ. ܐܝܢܐ ܐܬܝܬܐ ܕܬܪܝ، ܠܐ ܝܘܢ ܐܬܝܐ ܐܚܪܢܐ ܩܕ ܡܝܬܢ ܩܐ ܒܘܬ ܚܛܝܬ̈ܐ ܕܥܠܡܐ، ܐܬܝܢ ܩܕ ܕܝܢܢ ܠܥܠܡܐ. So ܡܚܙܢܘܟ ܦܝܠܛܘܣ ܐܢܐ ܡܢܝ ܝܘܢ ܘܩܝܣܪ ܕܝܘܟ. ܐܝܢܐ ܚܙܝܡܘܢ ܪܥܝܐ ܛܒܐ، ܐܠܗܐ، ܘܡܕܒܩܢܗ، ܚܣ ܠܗ ܠܐ ܝܘܢ ܡܕܒܘܩܗ، ܐܝܢܐ ܚܙܝܡܘܢ ܕܐܟܝ ܝܠܗ ܚܘܒܗ، ܟܡܐ ܝܠܗ ܟܘ ܐܝܐ ܦܫܝܛܐ، ܟܡܐ ܝܠܗ بسيط ܡܫܝܚܐ، ܟܡܐ ܝܠܗ ܗܕܟܐ meek, simple, down to earth ܡܐܟܝ ܬܢܝ ܒEnglish. ܘܦܘܠܘܣ ܫܠܝܚܐ، ܪܥܝܐ ܛܒܐ، ܐܝܡܢ ܐܬܐ ܠܗܘܢ ܩܕ ܥܒܕܝ ܠܗ ܕܝܢܬܐ، ܐܬܐ ܠܗ ܚܕ ܦܝܠܛܘܣ ܟܘܟܘܢܐ ܙܥܘܪܐ ܒܕܝܢܐ ܩܐ ܐܠܗܐ ܒܓܢܗ. ܦܘܠܘܣ ܝܠܗ ܒܪܝܬܐ ܕܡܫܝܚܐ، ܝܠܗ ܓܒܝܠܬܐ ܕܐܝܕܐ ܕܡܫܝܚܐ، ܗܠ ܩܝܣܪ ܡܛܐ ܠܗ ܩܕ ܦܐܫ ܗܘܐ ܕܝܢܐ ܦܘܠܘܣ. ܐܝ ܐܢܬ ܦܘܠܘܣ ܡܢܝ ܝܘܬ؟ ܘܩܝܣܪ ܟܡܐ ܝܠܗ ܓܘܪܐ. ܝܥܢܝ ܡܫܝܚܐ ܒܚܘܒܗ ܐܘܦ ܡܐܟ ܦܘܠܘܣ ܠܐ ܗܘܐ ܠܗ. ܐܘܦ ܕܝܢܬܐ ܕܝܗ ܡܐܟ ܦܘܠܘܣ ܠܐ ܡܛܐ ܠܗ. ܝܥܢܝ ܡܫܝܚܐ ܠܐ ܡܛܐ ܠܗ ܠܩܣܪ. ܐܝܘ ܡܛܐ ܠܩܣܪ ܒܬܢܝ ܗܘܐ wow، ܐܘܐ ܡܫܝܚܐ ܡܒܝܘܢܐ ܝܠܗ ܚܕ ܐܢܫܐ ܪܒܐ important، ܐܢܢܩܝܐ ܩܕ ܗܠ ܩܣܪ ܡܛܐ ܠܗ ܩܨܬ. ܡܣܟܢܐ ܩܡ ܕܝܢܝ ܠܗ ܚܕܟܡܐ ܓܢܬ̈ܐ ܬܡܐ، ܗܫ ܗܫ، ܒܫܬܩܐ، ܘܩܡ ܣܩܦܝ ܠܗ. ܐܝܢܐ ܦܘܠܘܣ ܡܘܚܕܪܐ ܠܗ ܕܘܢܝܐ، ܐܠܗ ܠܐ ܠܬܚ. ܐܢܐ ܓܪܓ ܐܙܠܢ ܠܩܣܪ ܘܓܪܓ ܡܛܢ ܠܩܣܪ. ܪܥܝܐ ܛܒܐ ܝܠܗ ܡܓܒܢܐ ܒܚܘܒܗ ܩܐ ܒܢܘܢ̈ܐ ܕܝܗ. ܐܡܪܐ ܝܠܗ ܚܪܬܐ، 24 ܐܢ ܚܘܪܕܩܢ̈ܐ ܕܝܗܘܘ ܝܬܝܒ̈ܐ ܩܡ ܐܠܗܐ ܥܠ ܟܘܪ̈ܣܘܬܐ ܕܝܗ، عروش. ܐܡܪܐ ܢܦܠ ܠܗܘܢ ܥܠ ܦܬܘܬܝܗܝ، ܢܦܠ ܠܗܘܢ ܥܠ ܦܬܘܬܝܗܝ ܘܣܓܕ ܠܗܘܢ ܠܐܠܗܐ، ܒܐܡܪܐ: ܒܫܟܪܐ ܝܘܚ ܐܠܘܟ ܝܐ ܡܪܝܐ ܐܠܗܐ ܕܝܘܬ ܡܨܝܢܐ ܥܠ ܟܠ ܡܢܕܝ، ܗܘ ܕܝܠܗ ܘܗܘ ܕܝܗܘܐ ܘܗܘ ܕܐܬܐ. ܣܒܒ ܐܢܬ ܫܩܠ ܠܘܟ ܚܝܠܐ، أخذت قدرتك العظيمة، ܕܘܢ ترجمة من ܥܪܒܝ ܠܣܘܪܬ. ܣܒܒ ܫܩܠ ܠܘܟ ܡܨܝܬܘܟ ܐܝ ܚܝܠܢܬܐ ܘܡܗܘܟܡ ܠܘܟ. ܣܒܒ ܐܢܬ ܫܩܠ ܠܘܟ ܡܨܝܬܘܟ ܐܝ ܚܝܠܢܬܐ ܘܡܗܘܟܡ ܠܘܟ. ܐܝܟ ܕܐܡܝܪ ܗܘܐ ܠܢ، ܡܫܝܚܐ ܩܡܘ ܝܠܗ ܒܐܡܪܐ ܫܩܠ ܠܘܟ ܡܨܝܬܘܟ ܐܝ ܚܝܠܢܬܐ ܘܡܗܘܟܡ ܠܘܟ؟ ܣܒܒ ܡܫܝܚܐ ܒܐܬܝܬܗ ܩܕܡܝܬܐ ܐܬܐ ܗܘܐ ܠܗ ܡܠܟܐ، ܐܝܢܐ ܠܝܬ ܗܘܐ ܠܗ ܡܨܝܬܐ ܕܗܟܡ ܗܘܐ. ܩܐ ܒܘܬ ܗܕܟ ܒܐܡܪܐ ܝܘܚ ܐܕܝܐ، ܐܡܪܐ ܝܘܚ ܚܙܚ ܐܝܐ ܥܕܬܐ ܕܡܫܝܚܐ ܕܝܠܗ ܡܘܬܒܐ ܓܘ ܕܐܗܐ ܕܘܢܝܐ. ܟܠ ܝܘܡܐ ܕܘܠܗ ܒܕܪܐ ܡܐܟܝ ܬܢܝ ܠܗ ܒܪܐ. ܐܢ ܟܪ̈ܣܛܝܢܐ ܕܝܢܐ ܒܫܡܗ ܡܦܪܦܘܠܐ ܘܢܘܢܘܝܐ، ܚܙܚ ܐܗܘܠܬܝܗܝ ܗܪ ܕܘܢܐ ܗܘܝܐ ܚܪܒܐ ܘܩܘܪܦܘܚܐ ܒܐܬܝܐ ܝܢܐ ܘܡܚܝܬܐ ܒܐܬܝܐ ܝܢܐ. ܨܦܝܝ ܐܢ ܡܫܝܚܐ ܝܠܗ ܐܠܗܐ ܘܝܠܗ ܡܠܟܐ ܘܝܠܗ ܗܟܡܢܐ، ܒܣ ܟܐ ܝܘܬ؟ ܩܡܘܕܝ ܝܘܬ ܒܫܒܩܐ ܟܠ ܐܢܝ ܡܢܕܝܢ̈ܐ ܒܗܘܝܐ؟ ܠܐ، ܡܫܝܚܐ ܐܬܝܬܗ ܩܕܡܝܬܐ ܠܐ ܝܗܘܐ ܐܬܝܐ ܡܠܟܐ، ܐܝܢܐ ܠܐ ܝܗܘܐ ܫܩܝܠܐ ܚܝܠܐ ܩܕ ܗܟܡ ܗܘܐ. ܐܬܐ ܗܘܐ ܩܕ ܦܪܩ ܗܘܐ، ܐܝܢܐ ܒܐܬܝܬܗ ܐܝܐ ܕܬܪܝ، ܐܡܪܐ ܫܩܠ ܠܘܟ ܚܝܠܐ، ܚܝܠܢܐ، ܡܨܝܬܐ ܚܝܠܢܬܐ ܕܗܟܡܬ. So ܒܐܬܝܬܗ ܕܬܪܝ، ܗܝ ܥܕܢܬܐ ܟܠ ܡܠܟܘܝܬ̈ܐ ܕܕܘܢܝܐ ܒܬ ܒܪܟܝ ܩܕܡܝܬܗ. ܐܝܢܐ ܐܬܝܬܗ ܩܕܡܝܬܐ ܠܐ. ܐܬܝܬܗ ܩܕܡܝܬܐ ܐܬܐ ܠܗ ܪܥܝܐ. ܐܬܝܬܗ ܕܬܪܝ ܒܬ ܐܬܐ ܐܠܗܐ ܕܝܢܐ. ܪܥܝܐ ܦܚܠܢܐ، ܐܠܗܐ ܕܝܢܐ. ܪܥܝܐ ܡܪܚܡܢܐ، ܐܠܗܐ ܣܝܦܐ ܚܪܘܦܐ. ܐܬܝܬܗ ܩܕܡܝܬܐ ܐܬܐ ܠܗ ܒܪܢܫܐ، ܒܪܘܢܐ ܕܢܓܪ، ܒܪܘܢܐ ܕܡܪܝܡ. ܐܬܝܬܗ ܕܬܪܝ ܒܬ ܐܬܐ ܡܪܝܐ ܐܠܗܐ ܚܝܠܢܐ، ܟܠ ܕܘܢܝܐ ܒܬ ܫܝܫܐ ܘܒܪܟܐ ܩܕܡܝܬܗ. ܡܠܟܐ ܕܘܝܕ ܒܐܡܪܐ ܝܠܗ، ܐܝܡܢ ܕܐܬܐ ܓܗܐ ܬܪܝ، ܢܘܪܐ ܒܬ ܗܘܝܐ ܒܐܟܠܐ ܩܕܡ ܩܕܡܗ. ܕܝܢܬܐ، حق ܕܡܪܝܐ ܐܠܗܐ. ܘܐܢܝ 24 ܚܘܪܕܩܢ̈ܐ ܡܢ ܩܕܡ ܟܡܐ ܥܕܢܐ ܐܡܝܪ ܗܘܐ ܠܢ ܡܢܝ ܝܢܐ؟ ܐܝܢܐ ܥܕܬܐ ܕܡܫܝܚܐ، ܐܝܢ ܕܝܠܗ already ܓܘ ܫܡܝܐ. 24 ܚܘܪܕܩܢ̈ܐ ܐܡܝܪܢ ܝܠܗ ܙܒܢܐ ܕܐܘܪܝܬܐ ܘܚܕܬܐ. 12، ܐܝܐ، ܒܢܝ̈ ܝܣܪܝܠ، ܫܒܛܐ ܕܒܢܝ̈ ܝܣܪܝܠ، ܘ12 ܬܠܡܝ̈ܕܐ ܕܡܪܢ. ܘܐܡܝܪ ܗܘܐ ܠܢ ܩܕ ܡܫܝܚܐ ܠܐܟܐ ܓܘ ܕܐܝܐ ܥܕܢܐ ܒܗܘܐ ܡܘܣܩܐ ܟܠܬܗ. So ܐܘܦ ܐܚܢܢ، ܒܚܝܠܐ ܕܝܗ، ܟܠܢ، ܐܢ ܕܝܢܐ ܠܐܟܐ ܘܐܢ ܕܠܐ ܝܢܐ ܠܐܟܐ، ܟܠܗ ܟܪ̈ܣܛܝܢܐ، ܐܘܦ ܐܢܝ ܒܬ ܐܙܠܝ ܘܒܬ ܡܛܝ ܠܕܐܢܝ 24 ܚܘܪܕܩܢ̈ܐ. So ܐܢܝ 24 ܚܘܪܕܩܢ̈ܐ ܡܘܕܝ، ܐܝܡܢ ܚܙܐ ܠܗܘܢ ܐܗܐ ܡܢܕܝ ܒܪܐ ܠܗ ܩܕ ܡܫܝܚܐ ܕܘܠܗ ܒܨܠܝܐ ܩܕ ܗܟܡ ܥܠ ܟܠܗ ܕܘܢܝܐ، ܘܟܠܗ ܡܠܟܘܝܬ̈ܐ ܕܕܘܢܝܐ ܕܝܢܐ ܐܕܝܘܡ ܒܟܐܦܝܗܝ ܒܚܫܒܐ ܛܒܘܠܐ، ܗܝ ܥܕܢܬܐ ܒܚܙܝ ܥܕܬܐ ܕܡܫܝܚܐ ܕܝܠܗ already ܓܘ ܫܡܝܐ، ܐܝܡܢ ܕܚܙܐ ܩܕ ܡܫܝܚܐ ܨܠܐ ܠܗ ܘܡܗܘܟܡ ܠܗ، ܟܠܗ ܒܬ ܒܪܟܝ ܩܡ ܐܠܗܐ ܘܒܬ ܫܟܪܝ ܠܗ ܥܠ ܕܐܗܐ ܡܢܕܝ. ܣܒܒ ܥܠ ܕܐܘܐ ܝܘܡܐ ܝܢܐ ܒܣܦܪܐ ܩܕ ܡܫܝܚܐ ܦܐܫ ܚܩܝܪܐ ܩܡ ܟܠ، ܓܘ ܫܡܝܐ ܘܠܐܪܥܐ ܘܟܠ ܕܘܟܬܐ. It's a wonderful. ܗܠܒܬ ܐܚܢܢ ܠܐܟܐ ܗܡܙܘܡܐ ܝܘܚ ܗܕܟܐ ܚܒܪ̈ܢܐ، ܐܝܢܐ ܨܠܡܘܢ ܠܐܢ ܐܘܐ ܡܢܕܝ ܡܓܕ ܚܙܝܬܘܢ ܠܗ ܩܡ ܥܝܢܘܟܘܢ ܒܗܘܝܐ. ܝܠܗ ܚܕ ܡܢܕܝ ܡܘܚܐ ܕܒܪܢܫܐ ܠܐ ܡܨܐ ܩܒܠ ܠܗ. ܝܠܗ ܚܕ ܡܢܕܝ ܪܒܐ ܪܒܐ ܓܘܪܐ ܘܪܒܐ ܪܒܐ ܫܦܝܪܐ. ܦܐ ܐܢܝ ܥܕܬܐ ܕܡܫܝܚܐ، ܐܢܝ 24 ܚܘܪܕܩܢ̈ܐ، ܒܐܡܪܐ ܢܦܠ ܠܗܘܢ ܠܦܬܘܬܝܗܝ ܘܣܓܕ ܠܗܘܢ ܠܐܠܗܐ ܒܐܡܪܐ: ܒܫܟܪܐ ܝܘܚ ܐܠܘܟ ܝܐ ܡܪܝܐ ܐܠܗܐ ܡܨܝܢܐ ܥܠ ܟܠ. ܝܥܢܝ ܡܘ؟ ܝܥܢܝ ܐܢܝ ܩܕܝܫ̈ܐ ܕܝܢܐ already ܣܝܩܐ ܠܫܡܝܐ، ܕܘܢܐ ܡܨܠܘܝܐ ܩܐ ܒܘܬ ܚܛܪ ܕܐܢܝ ܕܝܢܐ ܠܐܪܥܐ. ܘܠܐܟܐ ܒܥܝܢ ܐܡܪܢ ܚܕ ܚܒܪܐ ܡܘܚܒ̈ܝ. ܗܘ ܒܪܢܫܐ ܕܚܫܒ ܩܕ ܐܝܡܢ ܕܚܕ ܐܢܫܐ ܡܫܢܘܝܐ ܝܠܗ ܡܢ ܕܐܗܐ ܕܘܢܝܐ، ܦܪܩܐ ܝܠܗ ܐܚܪܢܐ، ܠܝܬܢ ܛܠܒܢ ܡܢ ܩܕܝܫ̈ܐ. ܣܒܒ ܗܘ already ܕܘܠܗ ܡܘܢܝܚܐ، ܕܘܠܗ ܡܝܬܐ ܚܝܫܐ. ܗܘ ܕܡܐܬ ܡܘ ܨܠܘܝܐ ܩܐ ܡܝܬܐ؟ No. ܠܐܟܐ ܠܐ ܝܢܐ ܡܝܬܐ. ܩܕܝܫ̈ܐ ܝܢܐ ܚܝ̈ܐ، ܣܘܓܘܠܝ، ܐܝܟܐ ܝܢܐ ܝܬܝܒܐ؟ ܒܐܡܪܐ ܝܢܐ ܝܬܝܒܐ ܝܢܐ ܩܡ ܐܠܗܐ. ܗܘ ܕܝܬܒ ܓܘ ܗܘܙܘܪ ܕܐܠܗܐ، ܓܘ حضرة الله، in the presence of God، ܕܐܟܝ ܒܬ ܗܘܐ ܡܝܬܐ؟ ܗܘ ܕܝܬܒ ܩܡ ܐܠܗܐ ܒܓܢܗ، ܕܐܟܝ ܐܡܪܚ ܠܐ ܝܠܗ ܒܫܡܥܐ، ܠܐ ܝܠܗ ܒܚܙܝܐ، ܝܢ ܠܐ ܝܠܗ، ܠܝܬ ܠܗ ܗܝܟ ܚܕ مشاعر ܝܢ feelings ܒܘܬ ܕܝܢ؟ ܕܐܟܝ؟ ܠܐ ܝܠܗ ܡܝܬܐ ܡܘܚܒ̈ܝ، ܕܘܢ ܡܨܠܘܝܐ. ܩܪܝܡܘܢ ܟܬܒܐ ܩܕܝܫܐ ܡܢ ܩܕܡ ܕܗܡܙܡܚ. So، ܐܝܡܢ ܕܐܚܢܢ ܝܐܙܚ ܡܨܠܚ ܘܛܠܒܚ ܡܢ ܩܕܝܫ̈ܐ، ܡܪܝ ܙܝܥܐ ܘܪܒܢ ܗܘܪܡܙܕ ܘܡܪܝ ܬܐܘܡܐ ܫܠܝܚܐ ܘܡܪܝ ܓܝܘܪܓܝܣ ܘܟܠܗ ܩܕܝܫ̈ܐ ܕܠܐ ܬܦܘܬ، ܘܬܝܡܐ ܕܐܝܪܝܢܝ، ܐܝܡܢ ܨܠܘܝܐ ܝܘܚ ܡܪܝ ܫܪܒܠ ܘPadre Pio، ܐܝܡܢ ܕܝܘܚ ܡܨܠܘܝܐ ܘܒܒܐ ܩܘܪܝܠܘܣ، ܐܝܡܢ ܕܝܘܚ ܡܨܠܘܝܐ ܡܢ ܟܠ ܐܢܐ ܩܕܝܫ̈ܐ ܡܘܚܒ̈ܝ، ܐܢܝ ܝܢܐ ܝܬܝܒܐ ܩܡ ܗܘܙܘܪ ܕܐܠܗܐ، ܡܦܪܦܘܠܐ ܒܝܗ ܩܕ ܡܫܝܚܐ ܐܙܠ ܘܚܟܡ ܥܠ ܟܠܗ، ܣܒܒ ܝܕܥܝ ܐܢ ܡܫܝܚܐ ܠܐ ܚܟܡ ܠܒܪܢܫܐ، ܒܪܢܫܐ ܒܬ ܬܠܩ. So ܨܠܘܬܝܗܝ ܝܢܐ ܟܠܗ ܚܘܒܐ ܒܕܡܘܬܐ ܕܡܪܝܗܝ، ܓܘܓ ܠܗܘܢ ܒܦܨܘܠܝܬܐ ܕܡܫܝܚܐ ܪܥܝܐ ܛܒܐ. So ܝܢܐ ܚܝ̈ܐ ܣܘܓܘܠܝ. ܘܚܛܝܬܘܟܘܢ ܠܩܕܠܝ، ܛܠܒܝܬܘܢ ܡܢ ܩܕܝܫ̈ܐ، ܠܐ ܬܚܡܢܝܬܘܢ. ܩܫܐ ܥܡܢܘܐܝܠ ܒܐܡܪܐ ܝܠܗ ܗܪ ܡܨܠܝܬܘܢ ܟܡܐ ܕܒܥܝܬܘܢ. ܗܡܫܐ ܦܪܦܠܝܬܘܢ ܒܩܕܝܫ̈ܐ، ܣܒܒ، ܘܒܐܡܪܢ ܩܬܘܟܘܢ ܡܘܚܒ̈ܝ، ܩܕ ܠܐ ܚܫܒܝܬܘܢ ܐܢܐ ܩܕܝܫ̈ܐ ܕܝܘܚ ܒܛܠܒܐ ܡܢܝܗܝ ܠܐ ܗܝܪܝ ܠܢ، ܠܐ ܒܗܝܪܝ ܠܢ، ܐܚܟܝ ܝܕܥܝܬܘܢ ܒܡܘܕܝ ܐܘܪܚܐ؟ ܒܐܘܪܚܐ ܕܡܫܝܚܐ. ܐܝܢܐ ܡܫܝܚܐ ܒܣܡܐ ܝܠܗ ܩܕ ܐܢܝ ܥܒܪܝ ܓܘ ܕܐܗܐ ܓܓܠܐ ܝܢ ܕܐܘܐ خط ܝܢ ܕܐܘܐ line ܕܦܘܪܩܢܐ ܕܒܪܢܫܐ ܕܝܠܗ ܗܠ ܐܪܥܐ. ܡܫܝܚܐ ܗܘ ܒܥܐ، ܒܢܘܢ̈ܗ ܝܢܐ، ܫܪܘܟܐ ܝܠܗ ܒܚܘܒܐ ܕܝܗ. ܫܪܘܟܐ ܝܠܗ ܡܘܚܒ̈ܝ. So، ܥܕܬܐ ܕܡܫܝܚܐ ܓܘ ܫܡܝܐ ܝܠܗ ܚܝܬܐ. ܘܕܘܠܗ ܡܦܪܦܘܠܐ ܩܡ ܐܠܗܐ ܒܓܢܗ ܩܕ ܨܠܐ، ܘܒܫܟܪܐ ܝܠܗ ܩܐ ܡܫܝܚܐ ܩܕ ܝܠܗ ܡܚܟܘܡܐ ܥܠ ܕܘܢܝܐ ܒܝܘܡܢ̈ܐ ܐܚܪ̈ܝܐ. So ܚܪܬܐ ܡܘ ܝܠܗ ܒܐܡܪܐ؟ ܐܙܠܚ ܠܓܪܓܐ ܕ18. ܐܝܡܢ ܕܡܫܝܚܐ ܨܠܐ ܠܗ ܘܡܗܘܟܡ ܠܗ ܥܠ ܟܠܗ ܡܠܟܘܝܬ̈ܐ ܕܕܘܢܝܐ، ܡܘ ܗܘܐ ܠܗ؟ ܐܢ ܕܠܐ ܝܢܐ ܒܥܝܐ ܩܐ ܡܫܝܚܐ ܡܘ ܒܗܘܐ ܒܝܗ؟ ܒܟܪܒܝ، of course. ܣܒܒ ܚܕ ܐܢܫܐ ܕܠܐ ܒܥܝܬ ܠܗ ܘܐܬܐ ܚܟܡ ܥܠܘܟ، ܠܐ ܡܨܬ ܚܙܬ ܠܗ، ܒܣܢܬ ܠܗ. ܦܐܡܪܐ ܡܘ؟ وغضبت الأمم. ܘܟܪܒ ܠܗܘܢ، ܪܕܚ ܠܗܘܢ. غضبوا ܝܥܢܝ ܪܕܚ ܠܗ ܕܡܗ، ܡܐܟܝ ܬܢܝ. ܟܪܒ ܠܗܘܢ ܪܒܐ ܡܠܬ̈ܐ، ܒܐܡܪܐ ܐܝܢܐ ܐܬܐ ܠܗ ܟܪܒܘܟ ܘܙܒܢܐ ܕܡܝ̈ܬܐ ܠܦܝܫܐ ܕܝܢܐ. ܒܐܡܪܐ ܟܪܒ ܠܗܘܢ ܡܠܬ̈ܐ، ܐܝܢܐ ܐܬܐ ܠܗ ܟܪܒܘܟ ܝܐ ܡܫܝܚܝ، ܘܙܒܢܐ ܕܡܝ̈ܬܐ ܠܦܝܫܐ ܕܝܢܐ. ܒܐܡܪܐ ܝܠܗ ܟܪܒ ܠܗܘܢ ܡܠܬ̈ܐ ܐܝܡܢ ܕܡܫܝܚܐ ܨܠܐ ܠܗ ܠܚܟܘܡܐ. ܘܐܘܐ ܝܠܗ ܡܘܕܝ؟ الملك الألفي. ܐܕܝܐ ܒܗܡܙܡܚ ܚܕܟܐ ܒܣ الملك الألفي. So ܡܫܝܚܐ ܡܢ ܨܠܐ ܠܗ ܚܟܘܡܐ، ܐܢܝ ܟܪܒ ܠܗܘܢ. ܒܐܡܪܐ ܐܝܢܐ ܟܪܒܐ ܕܝܘܟ ܐܬܐ ܠܗ ܝܐ ܡܫܝܚܝ، ܘܙܒܢܐ ܠܕܝܢܐ، ܙܒܢܐ ܕܡܝ̈ܬܐ ܠܦܝܫܐ ܕܝܢܐ. ܠܐܟܐ ܒܥܝܢ ܡܝܬܝܢ ܠܦܪܨܘܦܘܟܘܢ ܚܠܝܐ ܚܕܟܡܐ ܡܢܕܝܢ̈ܐ ܒܘܬ ܕܐܗܐ ܕܝܢܬܐ ܕܡܝ̈ܬܐ. ܡܝ̈ܬܐ ܦܝܫܝ ܕܝܢܐ. ܐܝܬܢ ܬܪܝ ܦܨܠ̈ܐ ܕܩܝܡܬܐ. نوعان من القيامة. ܬܪܝ ܦܨܠ̈ܐ ܕܩܝܡܬܐ. ܚܕ، ܩܝܡܬܐ ܕܙܕܝܩ̈ܐ ܘܩܝܡܬܐ ܕܚܛܝ̈ܐ. ܐܝܬܢ ܬܪܝ ܦܨܠ̈ܐ ܕܩܝܡܬܐ. ܩܝܡܬܐ ܕܙܕܝܩ̈ܐ، ܩܝܡܬܐ ܕܚܛܝ̈ܐ. ܩܝܡܬܐ ܕܙܕܝܩ̈ܐ ܝܠܗ الاختطاف، rapture. ܫܩܠܬܐ ܕܟܠܬܗ ܘܡܣܩܬܗ ܠܫܡܝܐ. ܕܗܘܡܙܡ ܗܘܐ ܠܢ ܒܣܗ ܩܡ ܚܕܟܐ. ܐܝܐ ܝܠܗ ܩܝܡܬܐ ܕܙܕܝܩ̈ܐ. ܩܝܡܬܐ ܕأشرار ܝܢ ܚܛܝ̈ܐ، ܐܝܢ ܝܠܗ ܚܕܐ ܥܕܢܐ ܐܚܪܬܐ. ܚܙܝܡܘܢ ܠܐܟܐ ܣܘܓܘܠܝ، ܟܬܒܐ ܩܕܝܫܐ ܡܘܕܝ ܝܠܗ ܒܐܡܪܐ، ܦܪܡܚ ܟܠܢ. ܪܥܝܐ ܛܒܐ ܒܐܡܪܐ ܝܠܗ، ܐܝܡܢ ܕܐܬܐ ܒܪܘܢܐ ܕܐܢܫܐ، ܐܝܡܢ ܕܫܡܥܝ ܩܠܐ ܕܒܪܘܢܐ ܕܐܢܫܐ، ܒܐܡܪܐ ܒܬ ܩܝܡܝ ܐܢ ܛܒ̈ܐ ܠܩܝܡܬܐ ܕܚܝ̈ܐ ܘܐܢ ܒܝܫ̈ܐ ܠܩܝܡܬܐ ܕܕܝܢܬܐ، ܠܕܝܘܢ. ܐܢ ܛܒ̈ܐ ܠܩܝܡܬܐ ܕܚܝ̈ܐ ܘܐܢ ܒܝܫ̈ܐ ܠܩܝܡܬܐ ܕܕܝܘܢ. الصالحين لقيامة الحياة والأشرار لقيامة الدينونة. ܐܝܡܢ ܕܝܘܚ ܒܩܪܝܐ ܐܗܐ ܓܪܓܐ ܕܝܠܗ ܗܡܙܘܡܐ ܒܣ ܡܠܟܐ ܕܡܠܟ̈ܐ، ܒܚܫܒܐ ܝܘܚ ܩܕ ܐܝܐ ܝܠܗ ܚܕܐ ܩܝܡܬܐ. ܒܐܬܐ ܘܡܩܝܡ ܠܢ ܟܠܢ، ܘܐܢܝ ܕܝܢܐ ܨܦܝܝ ܕܝܗ ܒܝܗܒܠ ܠܗܘܢ ܚܝ̈ܐ ܐܒܕܝܢܝ̈ܐ، ܘܐܢܝ ܕܠܐ ܝܢܐ ܨܦܝܝ ܒܠܒܠ ܠܗܘܢ ܠܓܗܢܐ. No. No. ܒܐܡܪܐ ܝܠܗ ܒܐܬܝܐ ܝܠܗ ܣܥܬ، ܒܬ ܫܡܥܝ ܠܩܠܐ ܕܒܪܘܢܐ ܕܐܢܫܐ. سوف تأتي ساعة يسمعون فيها صوت ابن الإنسان. ܐܢܝ ܕܝܢܐ ܨܦܝܝ ܩܝܡܝ ܠܩܝܡܬܐ ܕܚܝ̈ܐ، ܘܐܢܝ ܕܝܢܐ ܚܪܒܐ ܠܩܝܡܬܐ ܕܕܝܘܢ. ܒܐܬܝܐ ܝܠܗ ܣܥܬ. ܪܥܝܐ ܛܒܐ ܐܝܡܢ ܕܗܡܙܡ ܝܠܗ ܐܠܗܐ. So ܐܝܡܢ ܕܝܠܗ ܗܡܙܘܡܐ ܗܝ ܣܥܬ، ܒܠܟܐ ܕܝܠܗ 2000 ܫܢ̈ܐ، ܘܒܠܟܐ ܕܝܠܗ ܚܕ ܝܘܡܐ، ܘܒܠܟܐ ܕܝܠܗ ܚܕ ܣܥܬ. ܝܗܒܢܘܟܘܢ ܛܘܦܣܐ. ܪܥܝܐ ܛܒܐ، ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ ܕ4 ܕܘܠܗ ܗܡܙܘܡܐ ܡܢ ܕܗܝ ܒܟܬܐ ܫܡܪܝܬܐ ܥܠ ܒܝܪܐ ܕܡܝ̈ܐ. ܫܡܝܥܐ ܝܬܘܢ، ܩܪܝܐ ܝܬܘܢ. ܐܡܝܪܗ ܩܐ ܡܠܟܐ ܕܡܠܟ̈ܐ، ܐܡܝܪܗ ܐܒܗ̈ܬܢ ܐܡܝܪܐ ܝܢܐ ܩܕ ܣܓܕܬܐ ܠܐܠܗܐ ܓܪܓ ܗܘܐ ܠܐܟܐ ܠܛܘܪܐ ܕܫܡܪܝܢ. ܐܡܝܪܗ ܩܬܗ ܒܟܬܐ، ܬܪܘܨܐ ܒܐܡܪܐ ܝܘܢ ܐܠܟܝ ܒܐܬܝܐ ܝܠܗ ܣܥܬ، ܗܐ؟ سوف تأتي ساعة، ܡܢܕܪܫ، ܒܐܬܝܐ ܝܠܗ ܣܥܬ، ܐܢܝ ܕܣܓܕܝ ܠܐܠܗܐ ܡܢ ܡܓܕ، ܒܬ ܣܓܕܝ ܐܠܗ ܒܪܘܚܐ ܘܒܗܩܘܬܐ، ܒܫܪܪܐ. سوف تأتي ساعة، ܐܢܝ ܣܓܕܢ̈ܐ ܠܐܠܗܐ ܒܬ ܣܓܕܝ ܐܠܗ ܒܪܘܚܐ ܘܒܫܪܪܐ. بالروح وبالحق. In spirit and in truth. They will worship God. ܐܝܐ ܣܥܬ ܝܕܥܝܬܘܢ ܐܝܡܢ ܝܠܗ؟ ܕܝܗܘܐ ܗܡܙܘܡܐ ܒܣ ܡܠܟܐ ܕܡܠܟ̈ܐ ܡܢ ܕܐܝܐ ܒܟܬܐ ܫܡܪܝܬܐ، ܝܠܗ ܡܢ ܕܗܘ ܝܘܡܐ ܕܒܪܐ ܠܗ ܥܕܬܗ ܓܘ ܛܝܦ̈ܐ، ܥܐܕܐ ܕܦܢܛܝܩܘܣܛܐ، ܘܗܠ ܐܕܝܘܡ، ܐܢ 2000 ܫܢ̈ܐ. ܐܝܐ ܝܠܗ ܣܥܬ. So، ܐܝܡܢ ܕܝܠܗ ܒܐܡܪܐ ܡܠܟܐ ܕܡܠܟ̈ܐ، ܒܐܬܝܐ ܝܠܗ ܣܥܬ، ܐܝܡܢ ܕܫܡܥܝ ܠܩܠܐ ܕܒܪܘܢܐ ܕܐܢܫܐ، ܒܬ ܩܝܡܝ ܐܢܝ ܨܦܝܝ ܠܚܝ̈ܐ ܘܐܢܝ ܚܪܒܐ ܠܕܝܘܢ. ܝܥܢܝ ܠܐ ܝܠܗ ܡܥܢܝܘܗ ܚܕܐ ܩܝܡܬܐ. ܣܒܒ ܐܢ ܐܝܐ ܣܥܬ ܝܠܗ ܐܢ 2000 ܫܢ̈ܐ، ܦܡܥܢܝܘܗ ܐܝܬܢ ܬܪܝ ܩܝܡܝܬ̈ܐ. ܚܕܐ ܩܝܡܬܐ ܕܨܦܝܝ ܝܠܗ اختطاف، rapture، ܘܩܝܡܬܐ ܐܚܪܬܐ ܝܠܗ ܕܝܢܬܐ ܕܡܝ̈ܬܐ. ܩܡܘܕܝ ܝܘܢ ܒܐܡܪܐ ܐܝܬܢ ܬܪܝ ܩܝܡܝܬ̈ܐ؟ ܒܝܗܒܢܘܟܘܢ ܚܕܐ ܡܙܒܛܬܐ ܐܚܪܬܐ. ܠܐ ܝܠܗ ܒܐܡܪܐ ܐܝܡܢ ܕܫܡܥܝ ܠܗ ܩܠܐ ܕܒܪܘܢܐ ܕܐܢܫܐ، ܒܬ ܩܝܡܝ ܡܢ ܓܘ ܕܡܝ̈ܬܐ. سوف يقومون من بين الأموات. ܠܐܟܐ يقومون الأموات. ܬܡܐ ܒܐܡܪܐ ܝܠܗ ܒܬ ܩܝܡܝ ܡܢ ܓܘ ܕܡܝ̈ܬܐ، ܠܐܟܐ ܒܐܡܪܐ ܝܠܗ ܡܝ̈ܬܐ ܒܬ ܩܝܡܝ. So ܡܥܢܝܘܗ ܐܝܬܢ ܬܪܝ ܩܝܡܝܬ̈ܐ. ܗܝ ܩܝܡܬܐ ܩܕܡܝܬܐ ܕܝܠܗ اختطاف، rapture، ܐܢܝ ܕܝܢܐ ܕܝܗ ܒܬ ܩܝܡܝ، ܚܕ ܣܗܡܐ ܒܬ ܩܐܡ، ܐܝܢܐ ܐܢܝ ܕܠܐ ܝܢܐ ܕܝܗ ܐܢܝ ܗܠܐ ܦܝܫܝ. ܐܢܝ ܐܝܬܠܗܘܢ ܩܝܡܬܐ ܐܚܪܬܐ ܩܐ ܕܝܘܢ. ܐܢܝ ܕܝܢܐ ܫܒܝܩܐ ܩܐ ܝܘܡܐ ܕܕܝܢܬܐ ܡܘܚܒ̈ܝ، ܐܢܝ ܠܐ ܥܒܪܝ ܡܠܟܘܬܐ ܕܐܠܗܐ. ܚܕܟܡܐ ܚܫܒܝ ܒܬ ܐܬܐ ܡܫܝܚܐ ܘܒܐܬܐ ܡܢ ܫܡܝܐ ܠܟܘܪܣܝ ܘܡܩܝܡ ܠܗܘܢ ܟܠܗ، ܬܢܐ ܗܐ ܐܢܬ ܡܘܕܝ ܝܠܗ ܩܨܬܘܟ، ܗܡܙܡ ܡܘܕܝ ܥܒܝܕܐ. ܗܡܢ ܡܪܝ ܠܐ ܝܗܘܐ ܓܢܗܐ ܕܝܝ، ܐܘܦ ܚܝܠܐ ܕܐܠܦܐ ܚܝܠܐ ܩܡ ܡܓܠܛܝ ܠܝ ܘܩܡ ܡܚܛܝ ܠܝ. ܗܐ، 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 ܥܙܝܙܝ، ܗܐ. ܝܠܐ، ܝܠܐ، ܗܐ، ܡܘܕܝ ܒܐܡܪܐ ܡܠܐܟܐ ܡܝܟܐܝܠ، ܨܦܝܝ ܝܠܗ ܝܢ ܠܐ ܝܠܗ ܨܦܝܝ؟ ܕܝܡܝܡܘ ܠܗ ܠܐܟܐ. ܐܬܢ، ܠܐ، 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 ܐܢܬ ܗܪ ܚܘܫ ܗܕܟܐ، ܠܐ ܒܥܝܢ ܚܙܢܘܟ. ܠܝܬ ܗܕܟܐ ܡܢܕܝ ܣܓܘܠܝ. ܕܝܢܬܐ ܦܪܩܬܐ ܝܠܗ. ܕܝܢܬܐ ܥܒܝܕܬܐ ܝܠܗ، ܐܝܡܢ ܕܐܬܐ ܠܗ ܓܗܐ ܩܕܡܝܬܐ، ܟܬܒܐ ܩܕܝܫܐ ܩܡ ܝܗܒܠ ܠܗ، it's finished. ܐܝܡܢ ܕܐܬܐ، ܐܢܝ ܕܝܢܐ ܕܝܗ ܒܡܣܩ ܠܗܘܢ. ܘܒܐܬܐ ܚܕܐ ܓܗܐ ܐܚܪܬܐ، ܐܢܝ ܕܠܐ ܝܢܐ ܕܝܗ، ܐܢܝ ܕܦܝܫܝ، ܐܢܝ 100 ܓܘ 100 ܒܩܝܡܝ ܩܐ ܩܝܡܬܐ ܕܕܝܘܢ. 100 ܓܘ 100. ܣܒܒ ܩܕܡܝܬܐ ܒܐܡܪܐ ܝܠܗ ܒܬ ܩܝܡܝ ܡܢ ܓܘ ܕܡܝ̈ܬܐ. ܐܢܝ ܕܝܢܐ ܕܝܝ، ܡܢ ܓܘ ܕܡܝ̈ܬܐ. ܐܝܢܐ ܐܢܐ ܒܐܡܪܐ ܝܠܗ الأموات يدانون. ܠܐ ܝܠܗ ܒܐܡܪܐ من بين الأموات. ܡܝ̈ܬܐ ܒܬ ܦܝܫܝ ܕܝܢܐ. So ܐܢܐ ܐܝܬܢ ܩܝܡܬܐ ܕܬܪܝ. So ܐܝܬ ܩܝܡܬܐ ܕܙܕܝܩ̈ܐ، rapture، اختطاف الكنيسة، ܘܩܝܡܬܐ ܕܡܝ̈ܬܐ، ܡܘܬܐ ܡܘ ܝܠܗ؟ ܚܛܝܬܐ، ܚܝ̈ܐ، ܐܝܐ ܡܘܬܐ ܐܒܕܝܢܝܐ. ܐܢܝ ܒܬ ܐܙܠܝ ܠܓܗܢܐ. ܒܐܡܪܐ ܝܠܗ ܡܢܕܪܫ ܓܪܓܐ 18، ܘܟܪܒ ܠܗܘܢ ܡܠܬ̈ܐ، ܐܝܢܐ ܐܬܐ ܠܗ ܟܪܒܐ ܕܝܘܟ ܘܙܒܢܐ ܕܕܝܢܬܐ ܕܡܝ̈ܬܐ، ܘܕܝܗܒܬ ܗܩܘܬܐ ܠܪ̈ܓܘܬܘܟ ܢܒܝ̈ܐ ܘܩܕܝܫ̈ܐ ܘܐܢܝ ܕܝܢܐ ܙܕܝܥܢ̈ܐ ܡܢ ܫܡܘܟ. ܕܝܗܒܬ ܗܩܘܬܐ ܠܪ̈ܓܘܬܘܟ ܠܢܒܝ̈ܐ ܘܠܩܕܝܫ̈ܐ ܘܐܢܝ ܕܝܢܐ ܙܕܝܥܢ̈ܐ ܕܫܡܘܟ. ܝܥܢܝ، ܐܝܡܢ ܕܝܠܗ ܒܫܩܠܐ ܥܕܬܐ ܕܝܗ ܥܒܕܐ ܠܗ اختطاف، rapture، ܗܩܘܬܐ ܝܗܒܠ ܐܝܟܐ؟ ܓܘ ܫܡܝܐ. ܐܝܐ ܚܕܐ ܩܝܡܬܐ. ܘܐܢܝ ܕܝܢܐ ܡܝ̈ܬܐ ܘܒܩܝܡܝ ܠܐܝܐ ܕܝܘܢ، ܐܢܝ ܝܠܗ ܚܕܐ ܩܝܡܬܐ ܐܚܪܬܐ. So ܒܝܗܒܠ ܗܩܘܬܐ ܓܘ ܫܡܝܐ، ܚܝ̈ܐ ܐܒܕܝܢܝ̈ܐ، ܘܒܨܠܐ ܠܐܪܥܐ ܩܕ ܟܠ ܐܢܝ ܕܝܢܐ ܠܐ ܝܢܐ ܕܝܗ، ܬܢܐ ܩܬܗ: ܣܝܡܘܢ ܡܢ ܩܡ ܦܬܝ، ܠܐ ܝܕܥܢܘܟܘܢ ܡܢܝ ܝܬܘܢ. ܡܙܕܝܢܐ ܝܠܗ ܗܘ ܝܘܡܐ. ܠܐܟܐ ܪܥܝܐ ܛܒܐ ܩܡ ܡܕܟܪܝ ܚܕ ܡܢܕܝ، ܡܪܝ ܐܦܪܝܡ ܪܒܐ ܡܘܚܒ̈ܝ. ܡܪܝ ܐܦܪܝܡ ܪܒܐ ܝܗܘܐ ܫܡܫܐ ܓܘ ܥܕܬܐ ܕܡܕܢܚܐ، ܐܝܐ ܕܝܢ ܕܐܒܗ̈ܬܢ، ܓܘ ܕܪܐ ܕܐܪܒܥܐ. ܡܘܢܝܚܐ ܝܠܗ، ܡܫܘܢܝܐ ܝܠܗ ܡܢ ܕܐܗܐ ܥܠܡܐ ܩܘܪܒܐ ܕܫܢܬܐ 368، 370 ܡܢ ܒܬܪ ܡܫܝܚܐ. ܐܘܐ ܩܕܝܫܐ ܓܢܒܪܐ ܕܝܠܗ ܡܘܩܡܐ ܬܪܝ ܡܝ̈ܬܐ ܓܘ ܚܝܘܬܗ، ܘܐܘܐ ܩܕܝܫܐ ܓܢܒܪܐ ܕܝܠܗ ܡܘܢܗܪܐ ܠܟܬܒܐ ܩܕܝܫܐ العهد القديم والجديد، ܘܪܒܐ ܝܗܘܐ ܚܝܠܢܐ ܓܘ theology، لاهوت. ܐܝܢܐ ܡܘܕܝ ܝܗܘܐ؟ ܪܒܢܐ ܓܘ ܛܘܪ̈ܢܐ ܘܓܘ ܒܪܝܐ، ܘܝܥܒܕ ܗܘܐ ܠܗ ܓܢܗ ܫܝܕܢܐ. ܐܝܢܐ ܗܘ ܝܠܗ ܟܬܝܒܐ ܢܘܗܪܐ ܡܥܓܒܢܐ، ܟܕ ܐܕܝܘܡ ܗܘ ܝܘܠܦܢܐ ܕܝܠܗ ܟܬܝܒܗ ܟܐ ܡܩܪܝ ܠܗ ܓܘ universities، theology. ܒܐܡܪܐ ܝܠܗ، ܗܡܙܘܡܐ ܝܠܗ ܡܢ ܓܢܗ. ܒܐܡܪܐ ܝܠܗ: ܓܢܝ ܡܢ ܡܘܕܝ ܙܕܥܬ ܒܘܫ ܙܘܕܐ؟ ܒܐܡܪܐ، ܓܘܘܒܐ ܝܠܗ ܓܢܝ ܒܐܡܪܐ ܝܠܗ: ܡܢ ܬܠܬܐ ܡܢܕܝܢ̈ܐ ܟܐ ܙܕܥܢ. ܒܐܡܪܐ ܝܠܗ: ܡܘܕܝ ܝܠܗ ܐܢ ܬܠܬܐ ܡܢܕܝܢ̈ܐ ܕܟܐ ܙܕܥܬ ܡܢܗ ܝܐ ܓܢܝ؟ ܒܐܡܪܐ ܝܠܗ: ܒܙܕܥܝܐ ܝܘܢ ܡܢ ܕܗܘ ܝܘܡܐ ܕܫܡܥܢ ܗܘ ܒܪܩܠܐ ܕܐܡܪ ܐܬܐ ܠܗ ܡܫܝܚܐ، ܦܠܘܛܘܢ ܠܩܕܡܝܘܬܗ. ܠܐ ܝܘܢ ܒܝܕܥܝܐ ܐܝܟܐ ܒܗܘܐ ܫܘܦܝ ܟܣ ܡܫܝܚܐ. ܒܙܕܥܝܐ ܝܘܢ ܡܢ ܕܗܝ ܣܥܬ ܕܦܠܛܢ ܩܡ ܡܠܟܐ ܫܡܝܢܐ. ܒܐܡܪܐ ܝܠܗ: ܗܘ ܡܢܕܝ ܕܬܪܝ ܕܙܕܥܬ ܡܢܗ ܒܘܫ ܙܘܕܐ ܡܘܕܝ ܝܠܗ؟ ܒܐܡܪܐ ܝܠܗ: ܐܝܡܢ ܕܗܘ ܡܠܟܐ ܫܡܝܢܐ ܦܫܛ ܠܗ ܐܝܕܗ ܨܘܦܐ ܗܕܟܐ ܥܠܝ ܘܬܢܐ: ܐܒܘܟܐ ܕܘܩܘܢ ܠܗ. ܒܐܡܪܐ ܝܠܗ: ܐܝ ܕܬܠܬܐ، ܒܐܡܪܐ ܝܠܗ: ܐܝ ܕܬܠܬܐ، ܐܝܡܢ ܬܢܐ ܕܘܩܘܢ ܠܗ ܘܡܬܝܡܘܢ ܠܗ ܡܢ ܣܡܠܐ ܕܝܝ. ܡܪܝ ܐܦܪܝܡ ܪܒܐ ܒܐܡܪܐ ܝܠܗ، ܠܐ ܒܥܝܢ ܡܙܕܥܢܘܟܘܢ، ܗܐ؟ ܒܐܡܪܐ ܝܠܗ: ܐܝܡܢ ܕܪܘܚܐ ܟܐ ܦܠܛܐ ܡܢ ܕܐܗܐ ܦܓܪܐ ܒܥܝܐ ܡܫܢܝܐ، ܒܐܡܪܐ ܟܐ ܐܬܝ ܬܪܝ ܡܠܐܟ̈ܐ ܥܠܗ. ܬܪܝ ܡܠܐܟ̈ܐ ܟܐ ܐܬܝ، ܚܕ ܒܗܪܐ ܘܚܕ ܚܫܟܐ. ܗܘ ܕܒܗܪܐ ܗܠܒܬ ܝܠܗ ܡܢ ܡܫܝܚܐ ܫܘܕܪܐ، ܘܗܘ ܕܚܫܟܐ ܝܠܗ ܡܢ ܣܛܢܐ ܫܘܕܪܐ. ܒܐܡܪܐ ܟܐ ܐܬܝ، ܗܝ ܪܘܚܐ ܐܝܡܢ ܕܟܐ ܦܠܛܐ، ܓܗܐ ܩܕܡܝܬܐ ܗܘ ܡܠܐܟܐ ܕܒܗܪܐ ܟܐ ܫܩܠ ܠܗ. ܣܒܒ ܐܝܐ ܪܘܚܐ ܕܝܠܗ ܓܘ ܕܐܗܐ ܦܓܪܐ ܕܒܪܢܫܐ ܝܠܗ ܕܡܫܝܚܐ ܐܠܗܐ. So ܓܪܓ ܐܙܠܐ ܠܕܗܘ ܕܒܗܪܐ. ܗܘ ܕܒܗܪܐ ܒܟܝܟ ܠܗ. ܐܢ ܚܙܝܐ ܠܗ ܕܡܫܝܚܐ ܝܠܗ، ܒܡܣܩ ܠܗ ܡܢܗ، ܚܫܟܐ ܠܐ ܚܙܐ ܠܗ. ܒܗܪܐ ܕܡܫܝܚܐ ܒܗܘܐ ܟܠܗ ܚܘܪܕܝܗ، ܘܒܬ ܐܣܩܐ ܠܥܠܠ. ܘܐܝܐ ܡܠܟܐ ܕܡܠܟ̈ܐ ܐܡܝܪܐ ܠܗ. ܐܡܝܪܗ: ܗܘ ܕܗܡܢ ܒܝܝ، ܡܘܬܐ ܠܐ ܚܙܐ ܠܗ. ܚܕܟܡܐ ܐܢܫ̈ܐ ܒܥܕܢܗ ܓܠܛ ܠܗܘܢ، ܐܡܝܪܗܘܢ ܕܐܟܝ ܝܠܗ ܒܐܡܪܐ ܐܘܐ ܡܘܬܐ ܠܐ ܛܥܡ ܠܗ؟ ܒܒܢ ܐܒܪܗܡ ܡܝܬ ܠܗ ܘܢܒܝ̈ܐ ܟܠܗ ܡܝܬ ܠܗܘܢ، ܐܢܬ ܕܐܟܝ ܝܘܬ ܒܐܡܪܐ ܡܘܬܐ ܠܐ ܛܥܡܬ؟ ܡܪܢ ܠܐ ܐܡܝܪܗ ܡܘܬܐ ܠܐ ܛܥܡܬ ܠܗ، ܐܡܝܪܗ ܠܐ ܚܙܬ ܠܗ. ܡܘܬܐ ܒܛܥܡܬ ܠܗ، ܐܝܢܐ ܚܙܝܬܐ ܕܡܘܬܐ ܠܐ ܚܙܬ ܠܗ. ܛܥܡܬܐ ܕܡܘܬܐ ܒܣ. ܐܚܟܝ ܠܐ ܬܚܡܢܝܬܘܢ، ܗܕܝܐ ܒܐܙܠܝܬܘܢ ܚܙܝܬܘܢ ܚܘܠܡܐ، ܒܐܬܝܐ ܡܢ ܬܪܝ ܡܠܐܟ̈ܐ ܒܫܩܠܐ ܪܘܚܘܟܘܢ. ܘܚܪܬܐ ܒܚܙܝܬܘܢ ܐܝ ܪܘܚܐ، ܐܝ ܚܫܠܗ ܠܕܗܘ ܚܫܟܐ. ܘܡܢ ܩܕܡ ܕܠܒܠ ܠܗ ܩܫܐ ܥܡܢܘܐܝܠ ܒܗܘ ܟܠܝܐ ܬܢܐ ܬܐ ܠܐܟܐ ܡܠܐܟܐ ܕܚܫܟܐ ܡܘ ܥܒܕ؟ ܐܝ، ܚܕ ܨܦܢܐ ܒܬܦܩ ܩܐ ܕܗܘ ܡܠܐܟܐ ܕܚܫܟܐ. ܐܢܐ ܫܒܘܩ ܠܗ. ܠܐ ܝܘܬ ܒܝܕܥܝܐ ܐܢܐ ܝܘܢ ܩܫܐ، ܦܐ ܐܢܐ already ܡܨܘܠܝܐ ܢܦܘܚ ܠܢ ܚܛܝܬܐ ܕܐܝܐ ܪܘܚܐ. ܝܠܐ ܣܝ ܐܬ ܢܕܘܪ ܕܘܟܬܘܟ ܡܐܝܟܐ ܕܝܘܬ ܐܬܝܐ، ܐܝܐ ܪܘܚܐ ܡܝܠܗ، ܐܝܐ ܝܠܗ ܕܥܡܢܘܐܝܠ ܫܡܪܝܐ. ܐܢܐ ܝܘܢ ܥܡܢܘܐܝܠ ܙܥܘܪܐ ܘܐܘܢ ܝܠܗ ܥܡܢܘܐܝܠ ܓܘܪܐ. So ܠܐ ܬܚܡܢܝܬܘܢ. ܪܒܐ ܨܦܝܝ. So، ܐܡܝܪܗ ܒܕ ܝܗܒܬ ܗܩܘܬܐ، أجرة، ܩܐ ܪ̈ܓܘܬܘܟ ܢܒܝ̈ܐ ܘܩܕܝܫ̈ܐ ܘܐܢܝ ܕܝܢܐ ܙܕܝܢ̈ܐ ܡܢ ܫܡܘܟ، ܙܥܘܪ̈ܐ ܘܓܘܪ̈ܐ، وليهلك الذين كانوا يهلكون الأرض، ܝܥܢܝ ܕܡܬܠܩ ܠܕܐܢܝ ܕܝܗܘܘ ܡܬܠܘܩܐ ܠܐܪܥܐ. ܚܪܬܐ ܓܪܓܐ ܕ19 ܡܘܚܒ̈ܝ، which ܝܠܗ ܗܘ ܓܪܓܐ ܐܚܪܝܐ ܓܘ ܩܦܠܐܘܢ ܕ11 ܘܠܐܟܐ ܒܬ ܚܬܡܚ ܠܗ. ܒܐܡܪܐ ܚܪܬܐ ܦܝܫܠܗ ܦܬܝܚܐ ܗܝܟܠܐ ܕܐܠܗܐ. ܠܐܟܐ ܣܘܓܘܠܝ ܝܠܗ ܫܪܘܝܐ ܡܫܝܚܐ ܦܬܠܐ ܒܠܗ ܠܝܗܘܕܝ̈ܐ. الملك الألفي. 2000 ܫܢ̈ܐ ܕܡܫܝܚܐ ܒܕ ܡܚܟܡ ܥܠ ܡܢܝ؟ ܥܠ ܝܗܘܕܝ̈ܐ. ܠܐ ܝܠܗ ܐܘܪܫܠܡ ܫܡܝܢܬܐ ܒܨܠܝܐ ܘܒܡܥܒܪ ܐܢܫ̈ܐ ܬܡܐ ܘܒܚܝܐ ܡܢܝܗܝ ܠܐܪܥܐ، ܘܐܢܝ ܕܝܢܐ ܩܡ ܬܪܥܐ ܕܐܝܐ ܐܘܪܫܠܡ ܒܗܘܝ ܒܨܪܚܐ ܘܒܪܒܘܪܐ. ܠܝܬ ܗܕܟܐ ܡܢܕܝ. ܐܢܐ 1000 ܫܢ̈ܐ ܣܘܓܘܠܝ ܐܡܝܪܐ ܝܘܢ ܩܕܡ ܥܕܢܐ، ܒܐܡܪܢ ܠܗ ܪܒܐ ܒܟܪܝܘܬܐ. 1000 ܫܢ̈ܐ، numbers، ܢܘܡܘܪ̈ܐ ܓܘ ܟܬܒܐ ܩܕܝܫܐ، ܟܠ ܚܕ ܢܘܡܪ ܐܝܬ ܠܗ ܡܥܢܝܐ. By the way، ܡܪܝܐ ܐܠܗܐ ܒܪܝܐ ܝܠܗ ܒܪܝܬܐ ܟܠܗ ܒܢܘܡܘܪ̈ܐ. So ܝܠܗ ܡܪܝܐ ܐܠܗܐ ܝܠܗ ܚܕ mathematician ܪܒܐ ܚܝܠܢܐ، عبقري. ܝܠܗ ܒرياضيات number one. ܐܝܬܠܘܟܘܢ مسألة مستعصية، ܚܕ equation ܝܠܗ ܙܚܡܬ ܓܘ mathematics، ܡܚܒܪܘܢ ܩܐ ܝܫܘܥ ܢܨܪܝܐ، ܒܐܬܐ ܒܚܠܝ ܠܗ ܩܬܘܟܘܢ. So، 1000، ܢܘܡܘܪ ܕ1000 ܓܘ ܟܬܒܐ ܩܕܝܫܐ ܟܐ ܪܡܙ ܥܠ ܚܕ ܡܬܚܐ كامل. ܠܐ ܝܠܗ 1000 ܫܢ̈ܐ ܝܥܢܝ 1000 ܫܢ̈ܐ ܡܐܟ ܕܐܚܢܢ ܝܕܥܚ ܠܗܘܢ. No. ܝܠܗ ܚܕ ܙܒܢܐ كامل ܓܘ ܬܚܡܢܬܐ ܕܡܪܝܐ ܐܠܗܐ. ܝܠܗ ܙܒܢܐ ܪܘܚܢܝܐ، ܫܡܝܢܝܐ، ܠܐ ܝܠܗ ܐܪܥܢܝܐ. Number 1000. ܗܪ ܚܙܐ ܠܘܟܘܢ 1000، 10000. ܐܢܐ ܢܘܡܘܪ̈ܐ ܒܪܡܙܐ ܝܢܐ ܠܥܕܢܐ ܕܫܡܝܐ، ܠܐ ܠܐܪܥܐ. So ܥܕܢܐ ܕܫܡܝܐ ܠܐ ܡܨܚ ܡܬܚ ܠܗ حد، limit. ܐܚܟܝ ܝܠܗ ܥܕܢܐ كامل ܓܘ ܬܚܡܢܬܐ ܕܡܪܝܐ ܐܠܗܐ. So ܪܒܐ ܨܦܝܝ، ܠܐܟܐ ܒܐܡܪܐ ܝܠܗ، ܦܝܫܠܗ ܦܬܝܚܐ ܗܝܟܠܐ ܕܐܠܗܐ ܓܘ ܫܡܝܐ، ܘܡܘܒܝܢܐ ܩܒܘܬܐ ܕܕܝܬܝܩܐ، تابوت العهد. تابوت، ܩܒܘܬܐ ܕܩܘܠܐ ܓܘ ܗܝܟܠܐ ܕܝܗ. ܘܚܪܬܐ ܒܐܡܪܐ ܗܘܐ ܠܗܘܢ ܒܪܩܐ ܘܩܠܐ ܘܫܥܫܐ ܘܪܘܕܢܐ ܚܝܠܢܐ ܓܘ ܫܡܝܐ. ܦܬܚ ܠܗ ܗܝܟܠܐ ܕܐܠܗܐ ܓܘ ܫܡܝܐ، ܦܝܫܠܗ ܦܬܝܚܐ ܗܝܟܠܐ ܕܐܠܗܐ ܓܘ ܫܡܝܐ، ܘܡܘܒܝܢܐ ܗܝ ܩܒܘܬܐ، تابوت العهد، ܡܘܕܝ ܩܪܝ ܠܗ؟ The tabernacle. Tabernacle ܒEnglish. تابوت العهد ܝܠܗ tabernacle. ܡܘܒܝܢܐ ܐܘܐ تابوت العهد، ܩܒܘܬܐ ܕܝܗ ܓܘ ܗܝܟܠܗ. ܩܡܘܕܝ ܐܡܝܪܝ ܠܐܟܐ ܡܫܝܚܐ ܒܬܠܐ ܠܒܠܗ ܠܝܗܘܕܝ̈ܐ؟ ܣܒܒ ܗܝܟܠܐ ܘتابوت العهد ܒܡܢܝ ܝܢܐ ܐܣܝܪ̈ܐ؟ ܗܝܟܠܐ ܘܩܒܘܬܐ ܒܡܢܝ ܝܢܐ ܐܣܝܪ̈ܐ؟ ܒܒܢܝ̈ ܝܣܪܝܠ. ܐܚܢܢ ܠܝܬܠܢ تابوت العهد. ܓܘ ܫܡܝܐ ܕܝܢ، ܡܠܟܘܬܐ ܕܐܠܗܐ ܕܝܢ، ܟܪ̈ܣܛܝܢܐ ܕܙܒܢܐ ܕܚܕܬܐ، ܬܡܐ ܡܘܕܝ ܝܠܗ ܒܐܡܪܐ؟ ܬܡܐ ܠܝܬܢ ܗܝܟܠܐ. ܒܐܡܪܐ لأنه ܗܘ ܦܪܐ، الخروف، ܝܠܗ ܗܝܟܠܐ ܕܝܗܝ. ܐܚܢܢ ܐܝܬܠܢ ܡܫܝܚܐ. ܐܝܢܐ ܝܗܘܕܝ̈ܐ ܐܝܬܠܗܘܢ ܗܝܟܠܐ، ܐܝܬܠܗܘܢ ܩܒܘܬܐ، تابوت. So ܐܢܝ ܬܪܝ ܡܢܕܝܢ̈ܐ ܝܢܐ ܒܡܢܝ ܝܢܐ ܐܣܝܪ̈ܐ؟ ܒܝܗܘܕܝ̈ܐ، ܒܒܢܝ̈ ܝܣܪܝܠ. So ܠܐܟܐ ܒܐܡܪܐ ܦܝܫܠܗ ܦܬܝܚܐ ܗܝܟܠܐ ܕܐܠܗܐ ܓܘ ܫܡܝܐ، ܘܡܘܒܝܢܐ ܗܝܟܠܐ، ܘܡܘܒܝܢܐ ܩܒܘܬܐ ܕܝܗ، تابوت عهده في هيكله. So ܠܐܟܐ ܝܠܗ ܐܗܐ ܡܢܕܝ ܝܠܗ ܐܣܝܪܐ ܒܝܗܘܕܝ̈ܐ. So ܐܗܐ ܝܠܗ ܗܝ ܥܕܢܐ ܕܡܫܝܚܐ ܒܬܠܐ ܠܒܠܗ ܥܠ ܝܗܘܕܝ̈ܐ، ܟܐ ܩܪܝ ܠܗ الملك الألفي، ܐܢ 1000 ܫܢ̈ܐ، ܐܝܟ ܕܐܡܝܪܝ 1000 ܫܢ̈ܐ ܝܥܢܝ ܠܐ 1000 ܫܢ̈ܐ ܐܪܥܢܝܐ، ܝܠܗ ܙܒܢܐ كامل ܕܡܫܝܚܐ ܒܬ ܦܬܠ ܒܠܗ ܠܝܗܘܕܝ̈ܐ ܩܕ ܦܪܩ ܠܗܘܢ. ܝܗܒܠ ܩܘܠܐ ܡܫܝܚܐ. ܝܗܒܠ ܩܘܠܐ. ܐܝܐ ܗܡܙܡ ܠܢ ܒܣܘ ܩܡ ܟܡܐ ܫܒܘܥ̈ܐ، ܩܪܝܬܘܢ ܠܗ ܐܓܪܬܐ ܕܦܘܠܘܣ ܫܠܝܚܐ ܕܪ̈ܗܘܡܝܐ، ܒܐܡܪܐ ܝܠܗ ܗܝ ܩܫܝܘܬܐ ܕܩܕܠܐ ܘܠܒܐ ܕܗܘܐ ܠܗ ܓܘ ܝܗܘܕܝ̈ܐ ܝܗܘܐ نسبية، جزئية ܝܗܘܐ، ܝܗܘܐ partial. ܩܡܘ؟ ܩܕ ܡܫܝܚܐ ܦܬܠ ܗܘܐ ܠܗ ܒܠܗ ܥܠܢ ܐܚܢܢ ܡܠܬ̈ܐ، ܩܕ ܐܚܢܢ ܦܪܩܚ. ܘܐܝܡܢ ܕܐܚܢܢ ܫܩܠ ܠܢ، ܒܬ ܦܬܠ ܠܗ ܒܠܗ ܡܢܕܪܫ ܠܥܪ̈ܒܐ ܕܝܗ ܒܢܝ̈ ܝܣܪܝܠ. ܓܘ ܕܐܝܐ ܥܕܢܐ، الملك الألفي، ܡܢܝ ܝܠܗ ܦܝܫܐ ܠܦܬܐ ܕܐܗܐ ܕܘܢܝܐ؟ ܗܝܟܠܬܗ، ܐܢ ܟܪ̈ܣܛܝܢܐ ܕܡܓܕ ܗܘܝ ܣܝܩܐ. ܡܢܝ ܝܠܗ ܦܝܫܐ ܠܐܟܐ؟ ܟܪ̈ܣܛܝܢܐ ܒܫܡܐ، ܗܐ؟ الاسميين. I'm a Christian by name, not by deeds. ܠܫܢܝ ܒܚܩܪܐ ܠܡܫܝܚܐ ܘܦܘܠܚܢܝ ܣܦܝܩܐ. ܟܪ̈ܣܛܝܢܐ ܣܦܝܩܐ، ܝܗܘܕܝ̈ܐ ܘܡܠܬ̈ܐ ܐܚܪ̈ܢܐ. ܓܘ ܕܐܝܐ ܥܕܢܐ، الملك الألفي ܡܘ ܐܡܝܪ ܗܘܐ ܠܢ؟ ܝܠܗ ܝܘܡܐ ܕܡܪܝܐ. ܝܘܡܐ ܕܡܪܝܐ ܡܢܝ ܝܠܗ ܒܐܬܝܐ؟ ܣܛܢܐ ܦܝܫܐ ܝܠܗ ܫܪܝܐ ܘܦܠܫܐ ܝܠܗ ܒܟܠ ܚܝܠܗ ܓܘ ܥܝܩܘܬܐ ܓܘܪܬܐ ܓܘ ܕܐܢܝ 1000 ܫܢ̈ܐ. So ܣܛܢܐ ܦܠܫܐ ܝܠܗ ܕܪܩܘܒܠ ܕܡܢܝ؟ ܝܗܘܕܝ̈ܐ، ܣܒܒ ܐܢܝ ܝܢܐ ܒܢܘܢ̈ܐ ܕܐܠܗܐ. ܡܫܝܚܐ ܐܬܐ ܠܗ ܩܕ ܦܪܩ ܠܗܘܢ. So ܣܛܢܐ ܕܪܩܘܒܠ ܕܡܢܝ ܩܐܡ؟ ܕܪܩܘܒܠ ܕܗܘ ܕܝܠܗ ܒܣܓܕܐ ܠܐܠܗܐ ܚܝܐ. So ܣܛܢܐ ܒܗܘܐ ܦܠܫܐ ܒܟܠ ܚܝܠܗ ܡܢ ܕܐܢܝ ܝܗܘܕܝ̈ܐ. ܝܗܘܕܝ̈ܐ ܡܘ ܒܐܬܝܐ ܒܪܝܫܐ؟ ܒܫܪܝ ܒܥܪܩܐ. ܫܪܝ ܒܥܪܩܐ ܡܢ ܩܡ ܕܐܘܐ ܦܠܫܐ ܕܣܛܢܐ ܘܒܪܒܙܝ ܓܘ ܕܘܢܝܐ. ܚܕܟܡܐ ܡܢ ܡܠܬ̈ܐ، ܡܫܡܥܡܘܢ ܠܐܟܐ ܨܦܝܝ ܡܘܚܒ̈ܝ. Pay attention، لأن ܐܝܬܠܢ ܚܕ ܢܘܗܪܐ ܒܣܝܡܐ ܒܘܬ ܚܕܟܡܐ ܚܒܪ̈ܢܐ ܕܡܫܝܚܐ ܕܝܠܗ ܒܐܡܝܪܐ ܘܐܚܢܢ ܠܐ ܝܘܚ ܦܘܪܡܝܐ. ܐܢܐ ܒܥܒܕܢ ܠܘܟܘܢ ܚܕ ترجمة ܗܕܝܐ ܒܪܡܐ ܡܕܟ ܠܗ ܒܝܕܥܝܬܘܢ ܡܘܕܝ ܝܘܢ ܒܐܡܪܐ. So ܡܫܡܥܡܘܢ ܨܦܝܝ. ܐܢܝ ܝܗܘܕܝ̈ܐ ܐܝܡܢ ܣܛܢܐ ܩܐܡ ܒܟܠ ܕܚܝܠܗ ܦܠܫܐ ܕܪܩܘܒܠܗ، ܒܪܒܙܝ ܡܢܕܪܫ ܓܘ ܕܘܢܝܐ. ܐܡܝܪܢ ܡܐ ܦܐܫ ܓܘ ܕܘܢܝܐ؟ ܡܠܬ̈ܐ ܐܚܪ̈ܢܐ. ܡܠܬ̈ܐ ܐܚܪ̈ܢܐ ܒܫܪܝ ܒܩܒܠܐ ܩܐ ܕܐܢܝ ܝܗܘܕܝ̈ܐ ܚܡܘܝܐ ܟܣܠܗ. ܡܫܝܚܐ ܒܩܪܝܐ ܝܠܗ ܩܐ ܕܐܢܝ ܡܠܬ̈ܐ ܕܩܒܠܝ ܩܐ ܝܗܘܕܝ̈ܐ ܘܗܘܝ ܨܦܝܝ ܩܬܝܗܝ، ܒܩܪܝܐ ܝܠܗ ܥܪ̈ܒܐ، خراف، sheeps. ܐܝܐ ܒܐ ܪܥܝܐ ܛܒܐ. ܐܢ ܝܗܘܕܝ̈ܐ ܕܦܝܫܝ ܓܘ ܕܐܢܝ 1000 ܫܢ̈ܐ، الملك الألفي، ܡܫܝܚܐ ܒܩܪܝܐ ܝܠܗ خرافي الصغار، ܥܪ̈ܒܝ ܙܥܘܪ̈ܐ، ܐܢ ܙܥܘܪ̈ܐ، ܐܝܢܐ ܝܗܘܕܝ̈ܐ ܐܢ ܙܥܘܪ̈ܐ. ܐܡܝܪܐ ܠܗ ܡܠܟܐ ܕܡܠܟ̈ܐ ܓܘ ܡܬܠܗ ܘܐܚܢܢ ܠܐ ܝܘܚ ܦܘܪܡܝܗ. ܐܢܐ ܗܘܢ ܚܕ ترجم، ܗܝܟ ܚܕ ܓܘܢ ܠܐܟܐ ܠܐ ܝܕܥ ܠܗ. ܪܥܝܐ ܛܒܐ ܡܘ ܐܡܝܪܗ؟ ܐܡܝܪܗ ܐܝܡܢ ܕܐܬܐ، ܐܡܝܪܗ ܒܬ ܦܪܫܢ ܠܗܘܢ ܐܢ ܥܪ̈ܒܐ، ܡܬܢ ܠܗܘܢ ܡܢ ܝܡܝܢܝ، ܘܐܢ ܥܙ̈ܐ ܡܢ ܣܡܠܝ. ܡܘܕܝ ܒܐܡܪܢ ܩܐ ܥܪ̈ܒܝ؟ ܒܐܡܪܢ ܟܦܝܢܐ ܝܘܢ ܗܘܐ ܩܡ ܡܐܟܠܝܬܘܢ ܠܝ، ܨܗܝܐ ܝܘܢ ܗܘܐ ܩܡ ܡܫܬܝܬܘܢ ܠܝ، ܗܐ؟ ܫܘܠܚܝܐ ܝܘܢ ܗܘܐ ܝܕܥܝܬܘܢ ܠܗ، ܗܐ؟ ܩܐ ܥܪ̈ܒܐ. ܐܡܝܪܗ ܐܘܦܢ ܡܫܬܝܬܘܢ ܗܘܐ ܚܕ ܟܣܐ ܕܡܝܐ ܩܪܝܪܐ ܩܐ ܚܕ ܡܢ ܕܐܢܝ ܙܥܘܪ̈ܐ ܕܝܢܐ ܒܫܡܝ، ܗܩܘܟܘܢ ܠܐ ܬܠܩ ܗܝܟ ܥܕܢܐ. ܩܪܝܐ ܝܠܗ ܩܐ ܚܕ ܡܢ ܕܐܢܝ ܙܥܘܪ̈ܐ ܒܫܡܝ. ܡܢܝ ܝܢܐ ܐܢ ܙܥܘܪ̈ܐ ܒܫܡܗ؟ ܝܗܘܕܝ̈ܐ. ܝܗܘܕܝ̈ܐ. ܡܢܝ ܝܢܐ ܐܢ ܥܪ̈ܒܐ ܕܥܒܝܪܗܘܢ ܡܢ ܝܡܝܢܐ، ܡܘܬܐ ܠܗ ܡܫܝܚܐ ܡܢ ܝܡܝܢܗ؟ ܐܝܢܐ ܐܢ ܡܠܬ̈ܐ ܒܝܘܡܢ̈ܐ ܐܚܪ̈ܝܐ ܕܩܒܠܝ ܩܐ ܝܗܘܕܝ̈ܐ ܘܗܝܘܪܝ ܠܗܘܢ. So، ܒܝܘܡܢ̈ܐ ܐܚܪ̈ܝܐ ܒܬܪ ܥܕܬܐ ܦܝܫܐ ܣܝܩܬܐ، ܡܘܣܩܬܐ، ܦܝܫܝ ܡܠܬ̈ܐ ܠܦܬܐ ܕܐܗܐ ܕܘܢܝܐ، ܡܫܝܚܐ ܐܬܐ ܠܗ ܩܐ ܟܠܗ ܦܪܩ. So ܝܗܘܕܝ̈ܐ ܫܒܝܩܐ ܝܠܗ ܩܐ ܝܘܡܢ̈ܐ ܐܚܪ̈ܝܐ، ܩܕ ܐܢܝ ܗܘܝ ܣܒܒ ܕܦܘܪܩܢܐ ܕܡܠܬ̈ܐ ܕܝܢܐ ܦܝܫܐ ܠܦܬܐ ܕܐܝܐ ܕܘܢܝܐ. ܪܚܡܐ ܕܡܪܝܐ ܐܠܗܐ ܝܢܐ ܪܒܐ ܓܘܪܐ. ܐܝܢܐ ܩܡܘܕܝ ܡܫܝܚܐ ܒܩܪܝܐ ܝܠܗ ܐܚܘܢܘ̈ܬܝ ܙܥܘܪ̈ܐ؟ ܐܚܘܢܘ̈ܬܝ ܙܥܘܪ̈ܐ ܒܩܪܝܐ ܝܠܗ ܩܐ ܕܐܢ ܐܚܪ̈ܝܐ، ܘܡܫܝܚܐ ܐܡܪ ܠܗ ܐܚܘܢܘ̈ܬܝ ܓܘܪ̈ܐ ܩܐ ܕܐܢ ܩܕܡܝ̈ܐ. ܡܫܝܚܐ ܦܠܝܚܐ ܝܠܗ ܡܢ ܒܢܝ̈ ܝܣܪܝܠ ܒܬܪܝ ܐܘܪ̈ܚܬܐ، ܓܘܪ̈ܐ ܘܙܥܘܪ̈ܐ. ܓܘܪ̈ܐ ܡܢܝ ܝܢܐ؟ ܐܢ ܕܗܘܐ ܗܘܐ ܠܗܘܢ ܡܢ ܩܕܡ ܡܫܝܚܐ، ܐܒܪܗܡ ܘܐܝܣܚܩ ܘܝܥܩܘܒ ܘܕܘܝܕ ܘܟܠܗ ܐܢ ܐܒܗ̈ܬܐ ܩܕܝܫ̈ܐ. ܡܠܟܐ ܕܡܠܟ̈ܐ ܡܘ ܐܡܝܪܗ؟ ܐܡܝܪܗ ܕܘܝܕ ܝܠܗ ܒܒܝ، ܐܝܢܐ ܕܐܟܝ ܝܠܗ ܒܩܪܝܐ ܩܬܝ ܡܪܝܐ؟ ܒܒܝ ܝܠܗ، ܐܝܢܐ ܡܢ ܩܕܡ ܡܢܝ ܝܠܗ. ܝܥܢܝ ܡܘ؟ ܗܘ ܒܒܪܢܫܘܬܐ ܡܢ ܩܕܡ ܡܢܝ ܝܠܗ ܐܬܝܐ. ܘܐܢ ܝܗܘܕܝ̈ܐ ܐܚܪ̈ܢܐ ܡܢ ܐܢܝ ܕܝܠܗܘܢ ܒܬܪ ܡܢܝ ܝܢܐ ܐܚܘܢܘ̈ܬܝ ܙܥܘܪ̈ܐ، ܐܝܢܐ ܐܢ ܕܝܠܗܘܢ ܡܢ ܩܕܡ ܡܢܝ ܝܢܐ ܐܚܘܢܘ̈ܬܝ ܓܘܪ̈ܐ. ܣܒܒ ܡܫܝܚܐ ܐܬܐ ܠܗ ܐܝܟ ܐܚܘܢܐ ܩܬܢ. ܠܐ ܝܠܗ؟ So ܝܗܘܕܝ̈ܐ ܒܢܝ̈ ܝܣܪܝܠ ܩܐ ܡܫܝܚܐ ܝܢܐ ܐܚܘܢܘ̈ܬܐ ܓܘܪ̈ܐ ܐܢ ܕܩܕܡ ܡܢܗ ܐܬܐ ܠܗܘܢ ܠܕܐܗܐ ܕܘܢܝܐ، ܘܐܚܘܢܘ̈ܬܝ ܙܥܘܪ̈ܐ ܕܡܫܬܝܬܘܢ ܠܗܘܢ ܟܣܐ ܕܡܝܐ ܩܪܝܪܐ ܘܡܐܟܠܝܬܘܢ ܠܗܘܢ، ܝܢܐ ܐܢ ܕܦܝܫܝ ܩܐ ܝܘܡܢ̈ܐ ܐܚܪ̈ܝܐ، ܐܝܐ الملك الألفي، ܐܢ 1000 ܫܢ̈ܐ. So ܐܢ ܡܠܬ̈ܐ ܕܩܒܠܝ ܩܐ ܝܗܘܕܝ̈ܐ ܘܬܓܒܪܝ ܠܗܘܢ ܘܡܐܟܠܝ ܠܗܘܢ ܘܡܫܬܝ ܠܗܘܢ ܘܡܣܡܝ ܒܠܐ ܥܠܝܗܝ، ܐܢܝ ܡܫܝܚܐ ܒܥܒܕ ܠܗܘܢ ܥܪ̈ܒܐ، ܡܬܝ ܠܗܘܢ ܡܢ ܝܡܝܢܗ، ܣܒܒ ܡܘܫܬܝ ܠܘܟܘܢ ܟܣܐ ܕܡܝܐ ܩܪܝܪܐ ܩܐ ܐܚܘܢܘ̈ܬܝ ܙܥܘܪ̈ܐ ܝܗܘܕܝ̈ܐ، ܗܩܘܟܘܢ ܠܐ ܬܠܩ، ܬܝܡܘܢ ܡܢ ܝܡܝܢܝ، ܥܒܘܪܘܢ ܠܡܠܟܘܬܐ ܕܒܒܘܟܘܢ. So ܐܘܐ ܡܬܠܐ ܐܚܢܢ ܝܕܥܝܬܘܢ ܕܐܟܝ ܫܩܠܚ ܠܗ، ܐܝܡܢ ܕܡܪܢ ܐܡܝܪܗ ܟܦܝܢܐ ܝܘܢ ܗܘܐ ܘܐܝܐ ܘܫܘܠܚܝܐ ܝܘܢ ܗܘܐ، ܬܢܐ ܗܐ ܐܗܐ ܒܐܡܪܐ ܝܠܗ ܩܐ ܐܢܫ̈ܐ ܡܣܟܢ̈ܐ. ܠܐ، ܐܢ ܕܝܢ ܗܘܐ ܟܦܝܢܐ ܘܨܗܝܐ ܘܫܘܠܚܝܐ ܘܒܘܗܕܠܐ ܘܓܘ ܐܝܐ ܓܘ ܕܨܓܐ ܘܓܘ ܐܝܐ ܗܡܙܘܡܐ ܝܠܗ ܒܣ ܝܗܘܕܝ̈ܐ ܒܝܘܡܢ̈ܐ ܐܚܪ̈ܝܐ. ܐܚܘܢܘ̈ܬܝ ܙܥܘܪ̈ܐ. ܠܐ ܝܠܗ ܗܡܙܘܡܐ ܒܣ ܐܢܫܐ ܡܣܟܢܐ ܘܝܠܗ ܫܘܠܚܝܐ ܐܙܠ ܡܠܒܫܢܗ. ܝܕܥ ܠܘܟܘܢ؟ So ܪܥܝܐ ܛܒܐ ܐܝܡܢ ܗܡܙܡ ܝܠܗ ܡܥܓܒܢܐ. ܠܐ ܦܪܡܚ ܠܗ ܪܒܐ ܓܗ̈ܐ. ܒܐܡܪܐ ܗܘܐ ܠܗܘܢ ܒܪܩܐ ܘܩܠܐ ܘܪܘܕܢܐ ܘܟܠܗ، ܐܢܐ ܒܪܩܐ ܘܩܠܐ ܘܪܘܕܢܐ ܒܚܙܝܬܘܢ ܠܗܘܢ ܓܘ ܕܐܢܝ DVDs، ܐܡܝܪܚ ܡܘܕܝ ܝܢܐ. So ܠܐ ܕܝܪܢ ܡܢܕܪܫ ܚܕܐ ܓܗܐ ܐܚܪܬܐ ܥܝܕܢܐ ܢܘܗܪܐ ܕܝܗ. ܣܒܒ already ܝܘܚ ܡܘܢܗܪܐ ܡܘܕܝ ܝܢܐ ܒܪܩܐ ܘܪܘܕܢܐ ܟܠܗ ܐܢܐ ܓܘ ܕܐܢ محاضرات ܕܝܘܚ ܥܒܝܕܐ ܝܘܠܦܢܐ ܡܫܝܚܝܐ ܒܕܥܒܪ، بالماضي. So ܐܢܝ ܐܝܡܢ ܦܠܛܝ ܡܨܝܬܘܢ ܫܡܥܝܬܘܢ ܡܘܕܝ ܝܠܗ ܡܥܢܝܐ ܕܒܪܩܐ ܘܩܠܐ ܘܪܘܕܢܐ. ܗܠ ܐܟܐ ܡܘܚܒ̈ܝ ܒܐܬܝܐ ܝܘܚ ܠܚܘܬܡܐ ܕܩܦܠܐܘܢ ܕ11، ܘܐܘܢ ܝܠܗ ܗܘ ܩܪܢܐ ܫܒܥܐ. ܩܦܠܐܘܢ 12 ܡܘܚܒ̈ܝ، ܗܡܙܘܡܐ ܝܠܗ ܒܣ ܕܐܢܐ ܐܚܘܢܘ̈ܬܐ ܙܥܘܪ̈ܐ ܕܝܢܐ ܒܥܪܩܐ ܘܒܐܬܝܐ ܕܡܐܟܘܠܝܬ ܘܡܫܬܘܝܬ ܘܬܓܒܘܪܝܬ ܡܣܘܡܐ ܕܒܠܐ ܐܠܗ. ܝܠܗ ܩܦܠܐܘܢ 12. ܗܘ ܕܝܠܗ ܒܐܡܪܐ ܦܝܫܠܗ ܚܙܝܐ ܚܕ ܢܝܫܢܩܐ ܓܘܪܐ ܓܘ ܫܡܝܐ، ܒܟܬܐ ܟܠܗ ܓܒܝܠܬܐ ܓܘ ܫܡܫܐ. ܐܝܢ ܗܠܒܬ ܒܗܡܙܡܚ ܒܣܗ ܒܚܝܠܐ ܕܐܠܗܐ ܩܐ ܫܒܘܥܐ ܕܐܬܐ. So ܩܦܠܐܘܢ ܕ11 ܒܐܬܝܐ ܝܠܗ ܠܚܘܬܡܐ ܘܐܗܐ ܝܗܘܐ ܩܪܢܐ ܐܚܪܝܬܐ. ܘܐܘܢ ܝܠܗ ܐܬܝܬܐ ܕܡܫܝܚܐ ܓܗܐ ܕܬܪܝ، ܘܚܟܡܬܗ ܥܠ ܟܠܗ ܕܘܢܝܐ، ܡܠܟܘܝܬ̈ܐ ܕܕܘܢܝܐ، ܥܠ ܝܗܘܕܝ̈ܐ ܕܡܕܥܪܘܢ ܚܕܐ ܓܗܐ ܐܚܪܬܐ ܐܠܗ. So ܓܘܠܝ، ܝܗܘܕܝ̈ܐ ܕܝܢܐ ܐܕܝܘܡ ܓܘ Israel، ܣܗܡܐ ܙܘܕܐ ܝܢܐ ܡܢ ܝܗܘܕܐ ܘܒܢܝܡܝܢ، ܐܘܓܚ ܕܝܗܘܕܐ ܘܒܢܓܡܝܢ. ܐܢܝ ܬܪܝ ܕܥܪ ܗܘܐ ܠܗܘܢ ܡܢ ܓܠܘܬܐ، ܡܢ ܐܝܐ، ܡܢ هجرة، ܦܝܫ ܗܘܐ ܫܩܝܠܐ ܒܐܡܦܪܛܘܪܝܐ ܕܒܒܠܝ̈ܐ. ܐܝܡܢ ܕܥܪ ܗܘܐ ܠܗܘܢ، ܣܗܡܐ ܙܘܕܐ ܕܝܗ ܐܬܐ ܠܗܘܢ ܡܢ ܝܗܘܕܐ، ܘܚܕ ܣܗܡܐ ܙܥܘܪܐ ܡܢ ܒܢܝܡܝܢ ܗܘ ܙܥܘܪܐ. ܡܠܟܐ ܕܡܠܟ̈ܐ ܐܬܐ ܠܗ ܡܢ ܡܘܕܝ ܐܘܓܚ؟ ܕܝܗܘܕܐ. ܓܘܪܝܐ ܕܐܪܝܐ ܝܗܘܕܐ. So ܡܠܟܐ ܕܡܠܟ̈ܐ ܐܬܐ ܠܗ ܡܢ ܐܘܓܚ ܕܝܗܘܕܐ، ܘ guess what؟ ܡܢܝ ܩܡ ܠܗ ܕܪܩܘܒܠܗ؟ ܐܘܓܚ ܕܝܗ ܝܗܘܕܐ. ܡܢܝ ܩܡ ܣܩܦ ܠܗ؟ ܝܗܘܕܐ. ܗܘ ܡܪܢ ܐܡܝܪܗ ܢܒܝܐ، ܐܚܟܝ ܓܘ ܒܝܬܗ ܓܘ ܐܢܫ̈ܐ ܕܝܗ ܠܝܬ ܠܗ ܐܝܩܪܐ. ܒܠܐ ܩܕܪܐ ܝܠܗ. ܗܪ ܗܕܟ، ܟܠ ܚܕ ܡܗܘܡܢܐ ܓܘܢ، ܟܠ ܚܕ ܡܗܘܡܢܐ ܓܘܢ، ܐܢ ܕܝܠܗ ܓܘ ܒܝܬܐ family ܙܥܘܪܬܐ، ܐܢ ܝܠܗ ܩܐ ܛܘܦܣܐ ܓܘ ܡܠܬܗ family ܓܘܪܬܐ، ܓܘ ܥܕܬܗ family ܓܘܪܬܐ، ܐܝܡܢ ܕܝܠܗ ܗܘܝܐ ܡܗܘܡܢܐ ܘܨܦܝܝ ܐܢܫܐ ܘܒܓܘܓܐ ܒܪܘܚܐ ܕܡܫܝܚܐ، ܐܢܫ̈ܐ ܕܒܝܬܗ ܩܝܡܝ ܕܪܩܘܒܠܗ ܘܠܐ ܡܝܩܪܝ ܠܗ، ܘܐܢܫ̈ܐ ܢܘܟܪ̈ܝܐ ܒܗܘܝ ܒܣܓܕܗ. ܝܠܗ ܚܒܪܐ ܕܡܫܝܚܐ. ܘܐܚܢܢ ܡܘܕܝ ܝܘܚ ܥܒܕܐ؟ ܒܓܘܓܚ ܒܐܘܪܚܐ ܕܡܫܝܚܐ. ܦܟܡܐ ܕܝܠܗ ܐܬܝܬܐ ܒܪܫ ܡܫܝܚܐ، ܒܐܬܝܐ ܒܪܫ ܕܗܘ ܕܝܠܗ ܒܓܘܓܐ ܓܘ ܐܘܪܚܐ ܕܡܫܝܚܐ. ܠܐ ܝܠܗ؟ ܐܢ ܗܘ ܒܓܘܓܐ ܓܘ ܐܘܪܚܝ، ܒܐܬܝ ܡܢܕܝܢ̈ܐ ܕܝܢܐ ܚܫܝܚܐ ܩܐ ܕܗܝ ܐܘܪܚܐ ܕܝܢ ܐܢܐ ܒܓܘܓܐ ܓܘܗ. ܐܚܟܝ ܐܝܡܢ ܕܝܢ ܒܓܘܓܐ ܓܘ ܐܘܪܚܐ ܕܡܫܝܚܐ ܘܐܡܪܢ ܝܐ ܡܫܝܚܝ، ܒܥܝܢ ܐܬܝܢ ܒܬܪܘܟ، ܝܐ ܡܫܝܚܝ ܒܥܝܢ ܓܘܓܢ ܒܐܘܪܚܘܟ، ܝܐ ܡܫܝܚܝ ܡܓܘܓܬ ܠܝ ܒܚܝܠܘܟ، ܐܬܢ ܕܘܩ ܒܐܝܕܝ ܘܡܓܘܓ ܠܝ ܒܐܘܪܚܘܟ، ܕܘܢ ܐܢܐ ܦܪܦܘܠܐ. ܘܚܪܬܐ ܐܝܡܢ ܕܐܬܝܐ ܠܝ ܚܕ ܡܚܝܬܐ، ܒܐܡܪܢ ܝܐ ܡܫܝܚܝ ܩܡܘ ܗܕܟܐ ܥܒܕ ܠܘܟ ܒܪܝܫܝ؟ ܕܐܡܪ ܩܬܘܟ ܘܩܬܟܝ، ܐܝܟܠܝ ܠܒܘܟܘܢ، ܠܐ ܐܚܬܘܢ ܦܪܦܠ ܠܘܟܘܢ ܒܝܝ ܩܕ ܠܒܠܢ ܠܘܟܘܢ ܒܐܘܪܚܝ. ܐܝ ܐܘܪܚܝ ܝܠܗ ܚܕܟܐ ܓܪܓܫܬܐ ܓܘ ܓܕܢ̈ܐ ܘܚܕܟܐ ܡܬܒܬܐ ܠܟܘܪܣܝ ܕܚܩܪܐ. ܠܐ ܩܒܠܝܬܘܢ ܠܗ؟ So، ܝܠܗ normal، ܝܠܗ طبيعي، ܝܠܗ natural، ܩܕ ܚܕ ܚܕ ܓܗܐ ܦܝܫܢ ܡܘܣܠܝܐ ܓܘ ܢܫܘܬܝ ܘܦܝܫܢ ܚܩܝܪܐ ܓܘ ܐܢܫ̈ܐ. ܣܒܒ ܐܗܐ ܡܫܝܚܐ ܩܒܝܠܗ ܝܠܗ، ܐܘܦ ܐܢܐ ܐܢ ܝܘܢ ܒܓܘܓܐ ܓܘ ܐܘܪܚܗ، ܒܬ ܐܬܝܐ ܒܪܝܫܝ ܘܫܟܪܢ ܥܠ ܟܠ ܚܕ ܡܢܕܝ. كل الأشياء تعمل معا للخير للذين يحبون الرب. ܦܘܠܘܣ ܫܠܝܚܐ ܐܡܝܪܗ، ܟܠ ܡܢܕܝ. ܐܡܝܪܗ ܝܥܢܝ ܐܝܡܢ ܕܒܪܝܟ ܠܗܘܢ ܩܕܡܝܬܝ ܐܢܐ ܦܘܠܘܣ ܢܫܝܩܐ ܠܗܘܢ ܐܩܠܬܝ، ܐܡܝܪܝ ܫܟܪܢܘܟ ܝܐ ܡܫܝܚܐ. ܘܐܝܡܢ ܕܐܢܝ ܩܡ ܡܒܪܟܝ ܠܝ ܩܡ ܐܩܠܬܝܗܝ ܘܩܡ ܨܦܨܦܝ ܠܝ، ܐܡܝܪܝ ܫܟܪܢܘܟ ܝܐ ܡܫܝܚܐ. So، ܐܝܐ ܝܠܗ ܡܘܚܒ̈ܝ. I hope ܟܠܢ ܝܥܢܝ ܫܩܠ ܗܘܐ ܠܢ ܚܕܟܡܐ ܝܥܢܝ ܢܘܗܪܐ ܘܝܘܬܪܢܐ ܡܢ ܕܐܗܐ. ܒܚܝܠܐ ܕܐܠܗܐ ܩܐ ܫܒܘܥܐ ܕܝܠܗ ܒܐܬܝܐ، ܒܟܡܠܚ ܡܢ ܩܦܠܐܘܢ 12، ܘܐܝܢܝ ܝܠܗ ܗܡܙܘܡܐ ܒܣ ܐܢ ܝܗܘܕܝ̈ܐ ܐܚܘܢܘ̈ܬܐ ܙܥܘܪ̈ܐ ܕܡܫܝܚܐ، ܡܘܕܝ ܒܐܬܝܐ ܒܪܝܫܝܗܝ، ܐܝܡܢ ܣܛܢܐ ܦܠܫ ܡܢܝܗܝ. ܡܘܚܒ̈ܝ، ܩܦܠܐܘܢ 13 ܒܐܬܝܐ ܝܠܗ ܩܘܪܒܐ ܥܕܢܐ ܒܚܝܠܐ ܕܐܠܗܐ، ܘܦܪܝܫܐܝܬ ܡܢ ܓܪܓܐ ܕ11، ܩܦܠܐܘܢ 13، ܒܝܗܒܢ ܠܘܟܘܢ ܡܗܕܝܐ ܚܝܐ. ܒܝܗܒܚ ܠܘܟܘܢ ܚܕ ܢܘܗܪܐ I don't think ܗܘܝܬܘܢ ܫܡܝܥܐ ܩܕܡ ܥܕܢܐ. ܐܝܬ ܪܒܐ ܢܘܗܪ̈ܐ ܥܠ ܕܐܗܐ ܩܦܠܐܘܢ ܦܪܝܫܐܝܬ ܗܘܡܙܡܐ ܝܢܐ، ܐܝܢܐ ܩܫܐ ܥܡܢܘܐܝܠ ܓܘܒܝ ܠܗ ܚܕ ܢܘܗܪܐ، ܢܘܗܪ̈ܐ ܪܒܐ ܝܢܐ، ܐܝܢܐ ܓܘܒܝ ܠܗ ܚܕ ܡܢܕܝ ܕܠܐ ܝܘܢ ܒܚܫܒܐ ܗܘܝܬܘܢ ܫܡܝܥܐ ܓܘ ܟܠܗ تفاسير. ܠܐ ܗܘܝܬܘܢ ܫܡܝܥܐ. So، ܐܝܢܐ very interesting، ܐܢܝ 12، 13 ܕܝܢܐ ܒܐܬܝܐ. Very interesting. So ܗܠ ܐܟܐ ܦܪܩܐ ܝܠܗ ܐܗܐ محاضرة، ܒܚܝܠܐ ܕܐܠܗܐ، ܩܐ ܫܒܘܥܐ ܕܝܠܗ ܒܐܬܝܐ ܚܙܚ ܠܘܟܘܢ ܩܕ ܡܟܡܠܚ ܡܢ ܩܦܠܐܘܢ 12. ܩܝܡܚ ܟܠܢ ܠܨܠܘܬܐ ܐܢ ܙܚܡܬ ܠܐ ܗܘܝܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܒܪܟ ܡܪܝ ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܐ ܠܝܘܡܢܐ، ܘܫܒܘܩ ܠܢ ܚܘܒܝܢ ܐܝܟܢܐ ܕܐܦ ܚܢܢ ܫܒܩܢ ܠܚܝܒܝܢ. ܠܐ ܬܥܠܢ ܠܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ، ܡܛܠ ܕܝܠܟܝ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܐܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ.